ြောင့်သောယောဂီသူတော်ရှင်များအားလုံးမိမိတို့ခန္ဓာကိုယ်အရိယာပုဂ္ဂလိမြတ်တစွာထိုင်ပြီးတော့အာယုတပါးစိတ်မသွန်းစီပဲနဲ့ဘုရားတို့ဟောပြောပြသမဲ့သစ္စာတရားများကိုနားလည်နားနိုင်ကြပါစေနားတဲ့အတိုင်းနဲ့သိကြပါစေသိတဲ့အတိုင်းနဲ့ဒီဘဝဒီခန္ဓာမစွန့်ကြခင်ကိုယ်ဒုက္ခကိုလက်ဆသိအောင်ကျင့်ကြံကြိုးကိုဝါများအားထုတ်နိုင်ကြပါစေလို့ရှိဥစွာမေတ္တာပို့သပေးလိုက်ပါတယ်နော်သစ္စာတရားတော်တို့ကိုဟောကြားရ၌အနန္တဂုံအင်းကျေးဇူးရှင်များဖြစ်ကြသောဘုရားယရဏတရားယရဏသံဃာယရဏယရဏတော်မြတ်သုံးပါးတို့နှင့်တကားအမိဖဆရာသခင်ကျေးဇူးရှင်ပေါင်းတို့အားပူဇော်ကျေးဇူးဆတ်သောအပြင်၎င်းဘုရင်ဤမျက်မှောက်သို့ယနေ့တရားနာကြွရောက်လာကြသောသံတရာဤဆွေတော်မျိုးတော်အပေါင်းတို့အားကျေးဇူးဆတ်သောအနေနှင့်ဟောကြားတော်မှာဖြစ်ပါသည်အလုံးသောသူတော်ကောင်းအပေါင်းတို့လည်းမိမိတို့ရဲ့မမိတ်မလေးရောမပေါ့ဆာသောတတိမလျှော့သောဇွဲလုံးလားလက်ကင်ထားပြီးတော့ဘုရားသာသနာတွင်မှသာရရှိနိုင်တဲ့ဝိပဿနာသမာဓိဋ္ဌိမေတ္တမာဓိဋ္ဌိဘုဒ္ဓမာဓိဋ္ဌိတို့ကိုအခွင့်သာဂိုက်မှာမရအရယူလိုက်ကြပါဆိုတာရှင်းဦးစွာလေးစားစွာနဲ့တိုက်တွန်းပါနော်မှန်ပါပါဘုရားကျောင်းသူတို့ပုထုဇဉ်ဆိုတာပုထုဇဉ်တော်ဥမ္မတကောဘုရားကဥမ္မတကဆိုတာအယူကိုပြောတာရာဂုံမတ္တကဒေါသုံမတ္တကမောဟုံမတ္တကဆိုပြီးတော့ရာဂာယုဒေါသယုမောဟယုမာနာယုဒိဋ္ဌိယုပေါ့လေအသီးသီးယုနေတယ်ဆိုတာကအမှန်နေကွယ်ပြောက်နေတာအမှန်တရားတွေကွယ်ပြောက်နေတာကိုဒါယုနေတယ်နော်ယောက်ျားမဟုတ်တာယောက်ျားလို့မြင်မိန်းမမဟုတ်တာမိန်းမလို့မြင်ငါမဟုတ်တာငါလို့မြင်တော့ငါကိုငါဟာငါဥစ္စာငါပစ္စည်းငါဥစ္စာငါလည်းငါသာငါမရဆိုပြီးတော့အသီးသီးအမြင်မှနေခြင်းကိုကပဲယူနေခြင်းပဲလို့ဆိုလို့မရဘူးလားဒါဝိဇ္ဇနုတော်ကောင်းလို့သိပြီအဲ့တော့ခေါလစ္စဖြစ်တဲ့ဂေါတမ်ဘိယသုတ်ကြီးဟာလေပုထုဇဉ်နဲ့အရိယာကွာခြားပုံကိုဘုရားရှင်ကိုတော်မြတ်ကြီးထောက်ပြသွားတယ်အဲ့တော့အယူပြောက်အောင်ကြိုးစားရမှာပေါ့ပြီးတော့ဖြစ်စဉ်မှာကြည့်ရင်ယဟန်နှစ်ပါးတုတ်တန်ဆောင်နဲ့ဝိနည်းဆောင်လို့ဒီလိုလဲသုံးတယ်သုံးတယ်ဆိုတာကဝိနည်းကိုအဓိကထားပြီးတော့အလွန်ကျူးပြောဆိုတဲ့ပုဂ္ဂိုလ်နဲ့တုတ်တန်ကိုအဓိကထားပြီးအလွန်ကျူးပြောဆိုတဲ့ပုံကိုဒီလိုဖြစ်သွားလို့လို့ဦးစင်းကတော့မြူဆတယ်ဘာလို့လဲလို့ဆိုတော့တရားတော်တွေမှာမစ္စည်းမပရိပရာဆိုတဲ့အလယ်အလတ်အယူအဆမရှိရင်အစွန်းတစ်ဖက်ကိုဆွဲနေရင်ယထာဘုဒ္ဓမကြရင်မစ္စည်းမပရိပရာမဖြစ်ရင်အဲ့ဒီနှစ်ခုအတွက်ယောနိသောမနတိကာရနှလုံးသွင်းမှန်မှုမရှိဘူးဆိုရင်နော်ကိုလိုရာကိုဆွဲတီးပြီးတော့ကိုယ့်ဘက်ကကိုအမှန်လို့လုပ်လို့ရှိတယ်မှန်ပါပါဘုရားအခုဒီကိစ္စလေးပဲဦးဇင်းတို့သုံးသပ်ကြည့်ရင်အကျိုးရှိမှုကိုမိမိအကျိုးရှိမှုသူတစ်ပါးအကျိုးရှိမှုဆိုတော့ကသူတို့ဘာအကျိုးစီးပွားပြည့်ပြားအောင်
နောက်ချက်ဖြည့်စည်းတော့မယ်ဆိုကြဲကရင်အရင်ဥဆုံးဖြည့်စည်းတာကိုအကျိုးဟုတ်ပြီနော်အဲ့တော့ဒါကိုနှလုံးမသွင်းတဲ့အခါကျတော့ဒီယဟန်နှပါလုံးဟာသူတို့နှပါတယ်မဟုတ်တော့ဘူးသူပတ်ဝန်းကျင်လောကကြီးတစ်ခုလုံးတနည်းအားဖြင့်သာသနာတော်ကြီးတစ်ခုလုံးညှဉ်းနှွမ်းเสียနော်သမိုင်းဇိုးကြီးကြံနေခဲ့မှန်ပါဗျာဟင်ဒကာဓမ္မတွေလည်းအချင်းချင်းဝါဒတွေ꿰ဆရာ꿰တော့တပည့် 꿰ပြီပေါ့မှန်ပါဗျာတပည့်တွေ꿰တာတော့ထူးပြီးတော့ပြောเสียရမလို့တပည့်ဆိုတာကငါကောမှတပည့်မို့လို့တပည့်ဖြစ်နေတာဟုတ်မှန်ပါဗျာဟမ်ဟာလားတပည့် 꿰တယ်ဆရာ꿰လို့ 꿰တာပေါ့မှန်ပါဗျာအဲ့တော့ဆရာ꿰တော့တပည့် 꿰တပည့် 꿰တော့တစ်ခါနတ်တွေ꿰နော်နတ်ပြည်6ဆက်တိမြမပြည်နဲ့ဆရာတော်အဲ့ကိစ္စတွေရှုပ်ရှုပ်ရှက်ရှက်ဝင်မပါတော့မြမမပါဘူးပေါ့လေအဲ့တော့မြမဒီမပါပဲနဲ့နတ်ပြည်6ဆက်မှာအကုန်ကွဲလိုက်ကြတာယောကမှာတရားသံတွေစိတ်သုံးသလောက်ဖြစ်သွားတယ်အဓိကတော့အဲ့တရားသံပျောက်သွားပြီကဘာပြက်တာလဲမထူးဒီတော့ဒကာဓမ္မတွေကတရားလည်းမနာရဥပုပ်လည်းမဆောင်ရတရင်လည်းမသုံးရဖြစ်လာကြတဲ့အခါကျတော့အချင်းချင်းနဲ့စဉ်းစားမိလာစဉ်းစားမိတော့လေဆရာတွေကမဟုတ်ဘူးဒကာတွေကနော်ဒီတိုင်းဆိုရင်တော့ငါတို့ခက်ပြီတရားလည်းမနာရဥပုပ်လည်းမဆောင်ရနဲ့ဒါနကောင်းမှုလည်းမပြုရနော်ပြုတ်ပြန်တော့လဲမချမ်းမသာပြုတ်နေရစွန့်လောင်းတာတောင်သူ့ကိုယ်တော်ကိုယ့်ကိုယ်တော်သူ့ဘက်ကိုယ့်ဘက်နော်ဒီเจ้าကဟိုဘက်ကဟိဟင်ဒီကိုယ်တော်ကဟိုဘက်ကဟိဖြစ်ကုန်ပြီဖြစ်ကုန်တော့ဒီတိုင်းဆိုတော့အကုသို့တောင်းဖျားကပုထုဇဉ်နေများกว่าတဲ့သေမင်းနိုင်ငံလုံးပဲလိုက်ပဲအလုတ်ပဲလုံနေကြတယ်ဘာလဲရံဖြစ်နေကြတာရန်ဖြစ်တယ်ဆိုတာတကယ်တော့သိမင်းနိုင်ငံသွားဖို့ပဲ။နော်သိမင်းနိုင်ငံသွားမယ်အလုတ်ပဲလုပ်နေကြတယ်ဟေးတဲ့ပုထုဇဉ်တွေမြတ်အလွန်ကြောက်เสียကောင်းတော့ကွာ။အရိယာဆိုတာသူတော်ကောင်းတို့အရိယာဉာဏ်လေးပဲရ။လောကမှာဘယ်တရားမြဲလဲ။အနိစ္စဝတ္တသင်္ခါရာ။သင်္ခါရာဆိုတဲ့အကြောင်းပြုပြင်လို့ပေါ်လာကြတဲ့တရားမှန်သမျှတို့သည်ဝတ္တဧကံစင်စစ်အနိစ္စမမြဲဘူးသင်္ခါရတရားအလုံးဟာဖြစ်ပြီးရတယ်အနိစ္စဝတ္တသင်္ခါရဥပ္ပါဒဝယဓမ္မိနောဓမ္မိနောတရားတွေကုသိုလ်ကောင်းတို့လောကမှာရှိတဲ့ယုတ်တရားနန္တရားယုတ်လောကနန္လောကလောကမှာရှိရှိသမျှတရားအလုံးသည်တဲ့နော်ဥပါဒနဲ့ဝရဖြစ်ချင်းနဲ့ပြည့်ချင်းပဲရှိပါလေဥပါဒဝရဓမ္မိနောဥပ္ပိဇ္ဇဝါနိရုဇ္ဇံတိဥပ္ပိဇ္ဇဝါဖြစ်ပေါ်လာကြသည်ဖြစ်၍နိရုဇ္ဇံတိချုပ်ပြောက်သွားကြဖြစ်ပေါ်ခြင်းနဲ့ချုပ်ပြောက်ခြင်းပေါ်ခြင်းနဲ့ပျောက်ခြင်းဟုတ်ကလားပေါ်လာတယ်ပျောက်သွားတယ်ဩပိသတဝါနိရုဇ္ဇံတိတဲ့ဖြစ်ဖြစ်သမျှတရားအလုံးဟာချုပ်ပြောက်ခြင်းမှာပဲအဆုံးသတ်သွားတယ်ဟုတ်ကဲ့လားတရားအလုံးဟာဖြစ်ပြီးရင်ဒါမြတ်စွာဘုရားခင်ဗျာကြီးပြိဋိနိဗ္ဗာန်စံတော့ယဟန်နေအများကြီးပူဇော်နေကြတဲ့ဂျားထဲမှာတရားမင်းကြီးကလာပြီးတော့ပူဇော်တဲ့ဂါထာနော်အနိစ္စဝတ္တသင်္ခါရသင်္ခါရတရားအလုံးဟာတဲ့သင်္ခါရတရားအကြောင်းကြောင့်ဖြစ်တဲ့တရားဟာလို့ဘုရားတော်တို့မနေ့ကပြောခဲ့တဲ့နော်စိတ်သေးသေးရုပ်ဆိုတဲ့ခန္ဓာဘယ်နှပါးငါးပါးဟာသင်္ခါရတရားအဲ့ဒီသင်္ခါရတရားရုပ်နဲ့နာမ်သည်အနိစ္စဝတ္တဧကံစင်စစ်အနိစ္စမြဲကုန်မမြဲဘူးပါသင်္ခါရတရားများမြဲတယ်လို့မရှိဘူးသင်္ခါရတတ္တရာနတ်တိသင်္ခါရတရားမမြဲဘူးဥပ္ပိသတ္တဝါဥပ္ပါဒဝယဓမ္မိနော
ဒီမှာရှိနေတဲ့လောကမှာရှိတဲ့ယုတ်တရားနန္တရားမှန်သမျှတို့သည်ဥပါဒဏ်နဲ့ဝရဝဲရှိတယ်ဖြစ်တာရဲ့ဖြစ်တာဖြစ်တာတရားနဲ့သဘောလေးဖြစ်ပြီးဟုတ်ပါရဲ့ဗျာပြောခဲ့ပြီနော်ဒီတိုင်းကနှလုံးသွင်းထားရင်သူတို့ပြဿနာဘာမှကြီးကြီးတယ်ပြဿနာမဟုတ်ဘူး အကယ်၍ဟိုတန်တဲ့ရေကြံခဲ့တဲ့ပုဂ္ဂိုလ်ကအဘသင့်ပြီးအပြစ်ဖြစ်ပြီသူကိစ္စဒီဘက်ကိစ္စနဲ့မဆိုင်ဘူးအဲဒီဘက်ကယဟန်ကစေတနာထားလို့မေတ္တာထားလို့ကရုဏာထားလို့ရှိရင်အရှင်ဘုရားဤလိုမေ့ကြံခဲ့တာအပြစ်ရှိပါတယ်ဖုရားအရှင်ဘုရားနောက်ကိုစောင့်စည်းပါပြောတော်ပြီးပြီးတော့ဒီဘက်ကလည်းမာနဝဖုရားတပည့်တော်မေ့သွားတယ်နော် မေ့သွားသဖြင့်ခွင့်လွတ်တော်မူပါ။နောင်မဖြစ်အောင်စောင့်စည်းပါမယ်။ပြီး။ပါမပါဘုရား။ဘာမှပင်မကခဲတဲ့ကိစ္စမဟုတ်ဘူး။ပါမပါဘုရား။ဒါပေမဲ့သူ့ယူဆနဲ့သူအမလေးစိတ်ကစေတနာပါပြီးကျူးလွန်တာမှမဟုတ်ဘဲနဲ့ဘာဖြစ်မှမရှိဘူး။မှန်နေ။စေတနာ။စေတနာနဲ့ကျူးလွန်တာမဟုတ်ဘူးအပြစ်မရှိဘူး။တသမဲ့ဒီအပြစ်ကမပြောပါတော့ပါဘူး။ဒါမှမဖြစ်တော့တဲ့အလုပ်ကငုတ်ပါဘူးလို့ မတီမဲ့မြင်ပြုရင်တော့အဲ့ဒီအပြစ်မကြီးဘူးပေါ့နော်အဲ့ဒီလိုဖြစ်တော့တာမဟုတ်ဘူးငါအပြစ်မရှိဘူးဘုဘက်ကလည်းမဟုတ်ဘူးဝိနည်းရဝိနည်းဆိုတာကာယကံနဲ့ဝစီကံကိုအဓိကထားတယ်အဲ့ဒါသင်ရေကြံခဲ့တာသေးကြတယ်အပြစ်ရှိတယ်ဒါနဲ့ရောက်တယ်မပြီးဘူးတပည့်တွေပါပြန်ပြီးတော့ဖောက်တယ်ချအမှန်တော့တယောက်နဲ့တယောက်အမနာပါလိပြော ဒီကမတိကမနာလိုကြဘူးထင်ပါရဲ့။ကြောင်းချင်းမြန်ပြိုင်းနေကြလားမပြောတော့ဘူး။နော်အဲ့ဒီနှစ်ပါးလက်နာပါချင်းမြန်ပြိုင်းနေကြသလားမပြောတော့ဘူး။ဒါမှမဟုတ်ဒကာဒကမအပဲလူနေကြသလားတော့မပြောတော့ဘူး။နော်ပြည့်ရင်ဒါပဲပေါ့ဗျ။အာဝတ္တမစ္စရိယလာဘမစ္စရိယမစ္စရိယစိတ်တွေနဲ့ရံဖြစ်ကြတယ်။ပြောပြင်ပြောညာတော့လေသူတို့တွေညီကြပါသလားမေးတော့ လက်ခံသလားလက်ခံဘူးကဲ။ကာယကမေတ္တာထားကြပါဝစီကမေတ္တာထားကြပါမနောကမေတ္တာထားကြပါတူညီသောလတ်လာပါနော်ညီညအညီညွတ်သုံးဆောင်ကြပါသီလအကျင့်သီလတူညီမြတ်စွာကျင့်ကြပါတူညီတဲ့ပန်းတိုင်နဲ့အလုပ်လုပ်ကြပါဟုတ်ကဲ့လားအညီညွတ်ကြောင်းနေမလားမမေးတော့ပါဘူးဘောကူပဲပြောရတယ်မြန်ပါတယ်ဟုတ်လားအဲ့တော့အဲ့ဒီလိုအသီးသီးအသီးသီး အလုံးကောင်းတဲ့တရားတွေနဲ့ဆုံးမတာတော့ပုထုရှင်လက်မခံဘုရားပြန်ပြောလိုက်ကောကိုရိုရှင်ပြပါလားရှင်ပြဘလသမဘဝင်စားအေးအေးနေတဲ့တပည့်တော်ပြဿနာတပည့်တော်ရှင်မယ်ဘုရားအဆုံးပြတော်သူမခံတော့ဘူးဆုံးပြလို့လည်းမရတဲ့ပြဿနာဘုရားရဲ့သာသနာတော်ကသိမ်မွေ့တယ်နုညံ့တယ်မိမိတို့ရဲ့ကိုယ်ပိုင်သဒ္ဓါတရားနဲ့မေတ္တာပရိပုဒ်ကြာမှု ယထာဘုရားကြံမှုယောနိသောမနတိကာရနှလုံးသွင်းမှန်ကြံမှုပေါ်တိဆောက်ထားတာဒါကိုရမ်းပြီးသူမာတယ်ကိုမာတယ်ရှောက်လို့မရဘူးအလွန်သိမ်မွေ့တယ်သူတော်ကောင်းတရားရှင်းလားဒါကိုဒီအချက်တွေဥစဉ်တို့သိကြရပြန်ခုခေတ်လောက်ကိုင်းနေကြတာလေကြီးအလိုကြောက်ရကောင်းအလွန်ကြောက်ရကောင်းတယ်သူကအာနာပိုင်လိုလိုသူကသာသနာပိုင်လိုလို သာသနာနဲ့ပတ်သက်ပြီးအဆုံးဖြတ်နေပြီးနေတာအလုံးကိုကြောက်ရအောင်ဆုံးဖြတ်လို့ရတဲ့ကိစ္စတွေရှိသလိုမရတဲ့ကိစ္စတွေရှိသဘောပါသလားကြည့်ဒါဖရာလက်ထက်မှာဖရာမျက်မှောက်မှာဖြစ်တဲ့ကိစ္စဖရာဆုံးဖြတ်လို့မရဘူးအဲ့တော့ဘယ်သွားတော့ဘယ်လဲလဲတော့ထွက်သွားတယ်အဲ့ဒီမှာပလဲလဲစင်ကြီးကတခါတည်းသူ့ကိုပြုစုပြီးတော့ဖရာရဲ့ကပ်ပြရလုံနေတယ်တဝါကြတယ်ဘာလို့သုံးလား သုံးလာလုံးဒီစင်ကြီးရဲ့အပြုစုပဲခံပြီးနေလိုက်တယ်အေးတယ်သူတို့နှစ်ပါးနော်သူတို့ဘယ်လိုပြောမလဲတပါးနဲ့တကောင်ပေါ့လေနော်ဟိုတကောင်ကလည်းတကောင်သာပြောတာသူကဖះအောင်တော့ကြီးတယ်နော်တောထွက်လာပြီးသူကစင်ကြီးကပြုစုပြီးနေတာလူတွေထက်တောင်သူကအဆင်ပြေသေးတယ်နော်စင်ဆိုတော့စကားလည်းမများဘူးလေနော်သူ့အချိန်လေးနဲ့သူလုတ်တင်တာလာလုတ်ပေးတာအဲ့ဒါသူလုတ်တယ်ငါလုတ်တယ်သူပြုရတယ်ငါပြုရတယ်သူကရတယ်ငါကရတ
့မွေးထားဦးမှာထင်ပါရဲ့နော်လူတွေစကားမရ
ตะกองเนี่ยหนีน่ะก้องเออพะย่ะแลตะกองเนี่ยหนีด้วยไอ้นี่มาเนี่ยลูกเนี่ยบ่ผิดล่ะคุณน่ะเออไอ้หลูๆเนาะอธิกจ่าล่ะนี่เนี่ยเค้าเนี่ยรู้ไม่มีตัวน่ะลูกเตียอาบองอายินตันตันเนี่ยชอกเปล่าตัวไอ้ไม่ป่วยนี่เนี่ยไม่มีก้องย่อเนาะชื่อบ่เปล่าแก่เตียตันนี่สึกก้องตัวโลกมาชอกเสียอาก้องก้องอ่ะ ยีเบมีเบมินเบตะโคเบบาเบ้มาจอกเสียมากองซุเตียตันสึกต้มเนี่ยเบ้หาจอกเสียกองซุจริงล่ะจริงครับทุกภาษาอายุวาทอไลยุงจีมุฤทธิ์ชื่อจักเลยไอ้ยุงจีมุฤทธิ์ကိုอธีธีဖြန့်ဝေနေจักไอ้ยุงจีมุฤทธิ์เนี่ยเป็นโลกကိုตีสอดท่าครับครับทีนี้ก้องกวยยุงจีมุภาษาเตียาล่ะไม่ရှိတော့ဘူးဆိုရင်ยีจีมุဆိုတာလည်းไม่ရှိတော့ ตัวบาดล่ะญีเจ้มุบ่ရှိရင်ตะไลษันโลกเนี่ยอตุรุเว้ยครับครับอกုံโลกอย่างไซนี่ตัดဖြတ်กูจ้ะมาจีนน่ะเนาะก้าวมีเอ้อปิดูปิดาอาลงก็สันนะเปียเบลุสันนะเปียละเลยสรอกกูรอรุญีญุญีญุญุแมญีญุญินซ้อมมะลาวมุมาเลย ဘုန်းကြီးတွေကလည်းအဲ့ဒါကြောက်စရာကောင်းဆုံးပဲအဲ့ဒီခေတ်ကဘောလေဒီခေတ်ကတော့သိပြီးတော့စမ်းပါဦးဘယ်ရင်ဘုန်းကြီးချဲဘုန်းကြီးတန်ဘုန်းကြီးနတ်ဘုန်းကြီးကများတော့သူကလည်းသူစွန့်ခံစားတာမှမဟုတ်ဘဲနဲ့ခုအဲ့လိုဆန္ဒပြလို့ဖြစ်မလားကြောက်ကလည်းစဉ်းစားကြည့်မလောက်နေပေါ့ဆိုသူတို့ချက်စားကြလိမ့်မယ်ရှင်းနေနော် ခါလိုက်ပါဘုရားလက်ထက်ကဆန္ဒပြတယ်နော်ကိုရောတော့သုံးမလောင်ဘူးဆိုဘုရားလက်ထက်ကတချို့เจ้าတော်ရှိတာမဟုတ်ဘူးသစ်ပင်ရေအောင်မှာနေကြရဟန်းတော်တွေပြီးတော့နေဖို့ညစာမသုံးမရဘူးစားလေးတထုတ်တော်ထားပြီးတော့သုံးမလောင်မှုဆိုအခက်တွေ့ပြီဟင်အခက်တွေ့ပြီဆိုတော့ဒါသာသနာဆက်ရက်တီတို့ရပါဦးမလား ရတော့မှာကဲကဲကဲကိုရောလည်းညီညွတ်ကြတယောက်ကိုတယောက်ဘာမှမဟုတ်တယ်ပြဿနာလေးနဲ့ပြဿနာလုံးမလို့ကြတယ်ပြေးလဲရှင်လဲသူ့ဟာသူပြီးသွားတာနော်ရှုပ်ရှင်လဲသူ့ဟာသူရှုပ်နေကြတာဘာရှုပ်နေကြမှလည်းမသိဘူးပြီးကျင်လဲသူ့ဟာသူပြီးသွားတယ်နော်အန်ဒီယေကိုမမြင်တော့ရှုပ်နေတာပေါ့ဗျာနော်အန်ဒီယေကြီးလာပြီဆိုတဲ့အချိန်ကျတော့လက်ပြီးသွားရောပေါ့အဲ့တော့ အရှင်အနန္ဒဝိုင်းလျှောက်ကြတယ်အရှင်မြတ်ကြီးဖျားအဲ့တော့ဒီကိုယ်တော်တွေကိုလည်းအရှင်ဖျားဆုံးပါပါပြီးတော့မြတ်စွာဘုရားရှင်ကိုယ်တော်မြတ်ကြီးကိုလည်းပြန်ပင့်ပေးပါတော်ထဲမှာပဲနေနေတာဒီပြီးတော့လို့မှလည်းဖျားမဖူးရဟုတ်လားဖျားဖူးခွင့်လည်းမရတရားနာခွင့်လည်းမရတပည့်တော်တို့အမတန်ဆုံးရှုံးပါပြီဒါကြောင့်ပင့်ပေးပါဆိုတော့အရှင်အနန္ဒကဒီကိုယ်တော်တွေပြန်ပြေပေါ့ပြန်ပြေပြီးတော့အရှင်
ตอบว่าว่ากันเลยยักษ์ไปแล้วไปเถอะงวยเอาอโศกุมขันธ์เนาะพระอาจารย์กุโรเมจีเลยน่ะตอถั่วลาล่ะตุติเนี่ยสิงห์สิงห์ติตะไลษันติเนาะที่โกรอฤาอลุชุโลเนาะเปาะสู่ซ้อมมาไม่อยากโลตอถั่วลาล่ะเว้ยสิงห์เนี่ยติเลยแล้วก็ที่โกรอฤาลาชุโอ้มาว่าสู่ไปเถอะล่ะเนี่ยอวยกันตอบว่าว่านี่ เอ้อล่ะแม้สอพระอาจารย์กุโรเมจีอ่ะทีนี้อานันทลามาติดิเออแล้วทิพย์เยกันนี่ลั่นอายุอยู่ไปတော့มาเฮ้ยบาลีเลยอ่ะอคุลาราง่าตะบี้บากว่าเออแม่ภွင့်ไปไล่บากว่าสมมาขอลาได้ตัวลงจุงยี้บาใส่ชะเนาะครูเราเจ้าพ่อนี้คันเนี่ยบดุยောက်ลงยောက်ลามาเนี่ยตัวไม่ติดบดุဝင်ไล่ลงไล่ตัวมาแล้วไม่ติด အခုမြင်လဲရတဲ့ပစ္စည်းကခဏနေဘယ်ရောက်သွားမှလည်းမသိဘူးကျုပ်လုံးညီရတဲ့စကြဝဠာအပြည့်ပဲဒါမဲ့ဒါလည်းကောင်းပါလေဒါလည်းကောင်းပါလေဆိုတာကဘာမှဆွဲလန်းမနေတာအကောင်းဆုံးပဲเนาะအဲ့တော့အရှင်ပြည်သူသာလောက်ကြတော့ငါမွေးရင်လည်းမင်းတို့လည်းငတ်မှာပဲပေါ့ဟုတ်လားကဲအဲ့တော့မြတ်စွာဘုရားရှင်ကိုရောမြတ်ကြီးစီကိုရှင်အနန္ဒာသွားလျှောက်တော့မှာဘုရားရှင်ကိုရောမြတ်ကြီးပြန်ကြွလာပြီးတောထဲကနေပြ
အတော်ကြောက်စရာကောင်းတယ်ကွာသေမင်းနိုင်ငံလိုက်မဲ့အလုပ်ကြီးလုပ်နေကြတယ်ရှင်းလားအဲ့တော့အခုသူတော်ကောင်းတို့ကသေခြင်းလို့လားအသေးလွတ်အောင်လုပ်နေတာလားအသေးလွတ်အောင်လုပ်ရင်တော့အနေစာဝတ္တသင်္ခါရသင်္ခါရတရားတွေဟာဖြစ်ပြီးရင်တက်တာပဲမြဲတဲ့တရားလားမမြဲတဲ့တရားလားအဓိကမမြဲတာမြင်အောင်ကြည့်ဖို့လိုတယ်အနေစာဝတ္တသင်္ခါရဥပ္ပါဒဝယဓမ္မိတော်ဥပ္ပိသတ္တဝါနိရောဓန္တိသုံးခုလုံးဟာဖြစ်ပြပဲပြောတယ်ဟုတ်ပြီနော်ဥပ္ပိသတ္တဝါပေါ်ပေါက်လာသောတရားအလုံးတို့သည်ပေါ်ပေါက်ပြီးသည်နှင့်နိရောဓန္တိချုပ်ပြောက်၍သွားကြကုန်ပေါ်ပြီးရင်ပြောက်သွားတာအနိစ္စရဲ့ဒုက္ခရဲ့အနတ္တရဲ့လက္ခဏာရေး၃ပါးအဲ့ဒီ၃ပါးမှာအရေးအကြီးဆုံးကအနိစ္စအနိစ္စကြောင့်ပဲဒုက္ခဆိုတာပေါ်လွင်တယ်အနိစ္စမသိဘဲနဲ့ဒုက္ခမသိဘူးအနိစ္စကြောင့်ပဲအနတ္တဆိုတာပေါ်လွင်တယ်အနိစ္စမသိသေးဘဲနဲ့အနတ္တမသိဘူးအဲ့တော့အဓိကအနိစ္စတစ်လုံးသိတာနဲ့ကျန်တဲ့တရားအလုံးကိစ္စပြီးသွားတယ်။ဒါလေးမှတ်ထား။မှန်ပါပါဗျာ။ဒါမို့လို့တရားအားလုံးဓမ္မခန္ဓာအားလုံးအနစ်ချုပ်ဘာရှိတော့ဘူး။အနစ်စာတစ်လုံးနဲ့ပဲရှိတယ်။ရှင်းလား။တရားတွေဘယ်လောက်ပေါ်ပေါ်ဘယ်လောက်များများဘာတွေထူပါတယ်ဘယ်လိုပြောပါတယ်ပြောစိတ်ကဘယ်နှခုရှိတာယုတ်ပြောကျင်တယ်လို့ပြော။အားလုံးကအနစ်စာ။တစ်လုံးနဲ့နဲ့ပြီးတယ်။မှန်ပါပါဗျာ။ရှင်းတယ်နော်။မှန်ပါပါဗျာ။လောဘနဲ့လောဘဒေါသမောဟလိုပဲ။လောဘဆိုတဲ့အခြေခံတရားရှိလို့ဒေါသဖြစ်တာဒေါသနောက်ကမှမလိုက်ဘူးဘောလားအရင်ကမှလို့လောဘတစ်လုံးနဲ့ပဲဒါကဝေဒနာပစ်เสียပါလေတဏပြီးသွားပြီတစ်လုံးနဲ့ပြီးသွားပြီးတယ်ကွာကိလေသာမှန်သမျှတို့ရဲ့အရင်ကတဏရှင်းလားသူတစ်လုံးနဲ့ပဲဒီနေ့တော့အဲ့တော့အခုလေအနိစ္စဒုက္ခအနတ္တရှိတဲ့လက္ခဏာကြီးသုံးပါဘာလို့ဖြစ်ပြတဲ့မျိုးလဲပြောလို့ဆို။အော်ဖြစ်ပြသိတာနဲ့အကုန်ကျုံးဝင်သွားပြီ။ဖြစ်ပြဆိုတာမြန်မာလူ။ပါဠိလိုပြောတော့အနိစ္စလို့ပြောပြောဥပ္ပါဥပ္ပါဒနဲ့ဝရလို့ပြောပြောဥပ္ပိသတဝါနဲ့နိရုဒ္ဓန္တိလို့ကြိုက်တယ်လို့ပြော။တစ်လုံးနဲ့ပြောဖြစ်ပြပဲ။ရှင်းလားနော်။အဲ့တော့တေသံဝူပသမောသူခောတေတံအဲ့ဒီဖြစ်ချင်းပြက်ချင်းပေါ်ချင်းပြောက်ချင်းတရားတို့ဤဝူပါသမောချုပ်ဆုံးခြင်းသည်ကွဲပြောက်ခြင်းသည်ဟုတ်ကဲ့လားအဲ့ဒီဖြစ်ချင်းပြက်ချင်းမရှိတော့တာသည်သူခေါ်ချမ်းသာခြင်းပဲဖြစ်ပြက်ချုပ်တာပါခေါ်လဲတေတံအဲ့ဒီအနိစ္စတရားဥပ္ပါဒနဲ့ဝရဖြစ်ချင်းနဲ့ပြက်ချင်းတရားဥပ္ပိသတဝါနဲ့နိရုဒ္ဓန္တိပေါ်ခြင်းနဲ့ပျောက်ခြင်းတရားတို့ဤဥပါဒနောချုပ်ဆုံးခြင်းသည်သူခေါ်ချမ်းသာပဲဖြစ်ပြပါသစ္စာဖြစ်ပြမရှိတာနိဗ္ဗာန်ဖြစ်ပြဒုက္ခသစ္စာဆိုအဲ့ဒီဒုက္ခသစ္စာကြီးမရှိတာဆိုဖြစ်ပြမရှိရင်ဒုက္ခမရှိဘူးဒုက္ခမရှိတာဥပါခေါ်လဲရည်ရသလားအဲ့တော့မဉ္ဇဉ်ဘုံဉဏ်ရအောင်ဆိုတာအဲ့ဒါပဲတိတံဝိပသမောဒုက္ခဝိပဿနာဉာဏ်နဲ့သူတော်ကောင်းတို့ကဖြစ်ပြရှုနေတော့ရှေကဖြစ်ပြအဲ့ဒါဝိပဿနာမဲ့ရှေကနောက်ကရှေကနောက်ကစိတ်ရှုရင်စိတ်ဖြစ်ပြဝေဒနာရှုရင်ဝေဒနာဖြစ်ပြရုပ်ရှိရင်ဒါကအာထုံနေစဉ်ကာလမှာအစိတ်ရှုနေတယ်ဝေဒနာရှုနေတယ်ရုပ်ရှုနေတယ်ပြောနေကြတာပေါ့နောက်ဆုံးညံရင်လာပြီဆိုတဲ့အချိန်ကျသမာသနာဥရယဝယဘင်္ဂအာရိနဝနိဗ္ဗိဏမုံစိတ်ကျူကမြတာမတက်ဘူးလားညံနေတဖြည်းဖြည်းရင်လာတဲ့ခါကျတော့ဟိုဘက်ရောက်တော့သင်္ခါရုပ္ပခဏံသင်္ခါရုပ္ပခဏံဆိုတော့ရုပ်လည်းမပြောတော့ဘူးနာမ်လည်းမပြောတော့ဘူးစိတ်သိသိလည်းမပြောတော့ဘူးစိတ်လည်းမပြောတော့ဘူးသင်္ခါရသင်္ခါရတရားဗာရယဥပ္ပခာတဒန်းနဲ့ဖြစ်သွားတယ်။ဒါလည်းတဒန်းနဲ့ဖြစ်သွားတယ်။ဓမ္မဖြစ်၍ဓမ္မဖြစ်တယ်။စိတ်လို့လည်းဆိုเสียမှာမရှိဘူး။ဘာလို့စိတ်လို့ပြောတော့စိတ်တွေ့မှာလား။စိတ်ရဲ့သဘောပဲတွေ့ပါ။သဘောဆိုတာဓမ္မပေါ့
有几多嘞？有个什么？有路标嘞？什么牌对的？哎，这路路标都，喏，信号信号，有什么好的？有路标嘞？什么牌对的？有个标，对的个，这条路这条路，谁路标嘞？什么牌？谁什么牌听得到？谁路标嘞？哎，谁个标？对的个。这下路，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 哎，几路路？这是哪路标嘞？什么牌对？这是哪个标？对的个，什么阿玛雷达？雷达我们没来过。有路标嘞？什么牌对的？标嘞？有个标？哎，阿玛雷，这下路多啊，酷酷，山东话话片的。你说你那朋友吧，比如我们的做工的哈，天天底下哩，个皮皮面面了，白面多嘛，那么的。哎，面面了，他我们的靠八路子。哎呀，高呢，我们路那家吧，那家。我朋友在家里就好来的呀个，苦开一点，在家里路偏的。高家做工的啥个，八高那路子没的，八妈妈的要我高。哎，路上没路见了，不过面地地下的路，地头坡的路，表内没来没来，乌家没来没来，地界比表内咱们高乌。那么今年来，么今年的人地家，都明了，今年他不是 for 都明了 ，obedience pupil only， 多巴的啦，这个勇气都不要说啥，好了嘛，地下去，没勇气，给了没有没爸妈了，为把你咱们楼修，多巴的啦，哎，谢谢你，哎了。那套有路标的，对的，怎么没对的？啊，高铁，不是有个啊标，对的啊，怎么南路标的？怎么没对的？他说南个啊标，哎呀，有南看那西铁路是不没？有南看那个啊标。哎呦，谁的努巴的拿来不收了？为什么努巴的拿来不收了？咱们努巴的拿再再赔，咱呀努巴的拿的标准没收了。那我说咱们努巴的拿嘛拿错了嘛？你比如咱们菜肴不露馅不嘞哈？咱们菜肴嫩秀的呀，毛不秀也菜多了。今天咱们努巴的拿不露馅，我们下期哪里恐怕一干时间以前。有表他有数，难表他难数，数人呢年年拿来看自己，咱先看他这样子的，有来表他跑偏的，跑偏的刚才对了，怎么对了？怎么这在赔？年年几多没几两百对了？哎，那老表他不累，老板谁叫他谁季节加水冷的在谁？哎，多加的在谁？咱们哦季节来的谁的？没比来没表呢，苦苦着那把，别在那在那打包边。哎，都表俺表，都有啥俺有啥，都哈俺哈，这个都是宝贝。啊，苦表苦别多的给他。俺也干，我自己干不孬干，然后平常那里啊，干俺乱，现在干阿龙，为啥子那年呢？比比，先买股票来了，拿来表好嘛？怎么办了啦？就话这伢子一个表表，为了这个你都买修了没的？就话。他们说：“这爸爸嘛，买一堆个路标了吧？你奥干嘛把我这个这个？他妈买一堆个嘞，这样子把我包好了。买的说你那么老五老老老，他妈的么老五老老老，喏，哎，你别在那里来钱啊那个。哎啦，有你多么那的个啦，么稀路标嘞标，我都是看嘛多么有嘞。你那么老外，人家你那么好，他妈的么老外，他妈的么标。”路路标开的，这样的一边，听得懂？哎，老弟，有路标的，他不好呗，对的，好不懂？标哪个有？对哪个他不？标哪个能？他不？所以说，真看路边看你，哎呀，喏，真看了这样的呗，偏偏偏的这样的呗，说不着，我被看丢了的。谁宝马嘞？多大大没钱？没钱了。多大大没钱嘞？没路加钱，没加钱。你讲哪套？
อุปิขัญญะเนี่ยตะบอกน่ะท่องอโลจาจินแล้วไม่ရှိတော့ဘူးอโลမချခြင်းလည်းမရှိတော့ဘူးစိတ်ပေါ်မှာလည်းအလိုချတယ်မချဘူးမလားတော့ရုပ်ပေါ်မှာလည်းအလိုချတယ်မချဘူးမလားတော့အဲ့ဒီညံမရောက်ဖဲနဲ့ခင်ဗျားတို့လွတ်မြောက်ခြင်းဆိုတာမလာဘူးနော်ရှင်းသလားတရားအားထုတ်ကောင်းလိုက်တာဒီနေ့ညနာကြီးကိုပြုံးလို့ရှင်ဗျာဒီနေ့တိတ်ဖတ်ကောင်းတာတို့သေးတယ်ဟမ် ชุ่มเมื่อถั่วละมะลีตนายีตาโกไฟอุเยเวทนาเนี่ยนิพพานลงเนี่ยทีนาไม่ได้เนี่ยนิพพานลงเนี่ยอุตุเตยามุด้วยสิดิฉันนั้นท่องอ๋อเส้นเราเลยอ๋อแกดิเนี่ยนะ เห็นล่ะเออวิปัสสนาญาณเนี่ยชุบมั่นနေတဲ့အချိန်မှာရှေ့ကဖြစ်ပြက်နောက်ကမက်ဆိုတဲ့စကားအလွန်တန်ဖိုးရှိပြီအလွန်မှန်တဲ့စကားဝိပัสสนาชุနေတဲ့ပုံကိုယ်ရှေ့ကဖြစ်ပြက်ကိုမြင်တဲ့ဉာဏ်ဖြစ်ပြက်မြင်သောဉာဏ်မဲ့ဉာဏ်ဒီဉာဏ်လာနေတဲ့အချိန်မှာလောဘရှိသလားရှိပါဘူးဗျာဒေါသရှိပါဘူးဗျာမောဟ มานะทิฏฐิครับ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 
jadi mana lagi dalam masih dah ubi, no? Tanah baru, tarikh sini siapa? Wibadah nanya tamu di sini, wibadah nanya ke itu, kiri dah kengkua do, tipi negara si, masih dalam hel, mata. Tiada apa pun dalam, wibadah nanya ni ne, antum ni le si maku, tiada gitu di. Pulau ni malah, Ejaan ni malah. Dah kuah ko tidak mah, dah juga topio ni ada kuah tidak mahyau. Kuah ko tidak mah, kemarin ni mah, dapsi melu, mien lama, elau mien ni ne, suanci malah, mepu tight deh bokup sih mah. Nale dera, si tengkar upe kan yang ni ne, ni ni deh bokup mah. Doa lemah sih, doa lemah sih, moha lemah sih. Tapi tu mah. Yau ya kan ni mula, tinggi ni mula. Oh, pulau jen kini ni, tinggi ni. Tua bala, dekat tu bungsan di. Aku tadi kini loh yun ni do. Lama doa moha ini leau caya ni do pokok gitu. Indri map sih ni mula, indri map sih ni mula. Tinggi ni. Sejadi, lelan Thailand ni mula, Kobar ni mula. Sejda lahuda, kaya lahuda. Sejda mududa, kaya mududa. Sejle nunya ni, kule nunya. Kita jangan ada sejdi menaro. Jangan ni deh suraga, kiri dah jangan. Mata. Jangan jangan ni piaja bi, suja bi, tuja bi, khoja bi, jangan bi, sija bi suraga juga, betul lecet. Marah. Alu. Kami alu cuduk. Sini no? Haudu mengelah, jangan nanti biasa ni deh. Jangan kacang jangan ni deh. Betul lecet. Kini dah lecet. Hari ni biasa ni deh. Ejaan ni deh. Lumjaan ni deh. Bawaan ni deh. Oh, kini dah pan. Adi kacah deh. Tu lemo bu, ngah lemo bu, bogo lemo bu, tak doa lemo bu. Kini dah jauh. Sedi, jangan ni deh. Lelah ni deh. Yora, sura, tuara, lara, aku buku meru yuji di kuji. Di dema, sese yang gay nuah, kiri dan lecet mi. Yang naji di mu, mama refia, no, pemoha jiri le melu jauh, doa jiri le melu jauh. Ji, kemele koyo kumane biaji, lady dale. Sini no, kamu dia sekarang ibu dia kajar, oh cia jana na aduk dia dua, lutia mati yaulah, pala, eh dia yaulah kali.
ကြည့်လိုက်ရင်ကိုအလွန်ပေါ်ပါနေတယ်သူကြည့်လိုက်ရင်ပေါ်ပေါ်ပါပါတော်တော်လည်းတော်တော်လည်းဆိုတာကလက်တက်တက်ဖြစ်နေတာမဟုတ်ဘူးရှက်တက်တက်ဖြစ်နေတာမဟုတ်ဘူးသူ့နောက်မှာမုရုဒာနူညံ့ခြင်းပါတယ်နောက်မှာပါကုန်ညံ့တာခံညားခြင်းနေပါတယ်တွားရလာတာပြောတာဆိုတာနိုင်နေတာထိုင်တာခံညားနေတယ်ဓမ္မနဲ့ခံညားနေတယ်ခံအောင်လုပ်လို့ခံနေတာမဟုတ်ဘူးဒီနေ့သလားအဲ့ဒါဓမ္မရဲ့တတ်တိတွေန
ော့အဲ့ဒီတတ္တိအတိုင်းသင်္ခါရုပ္ပခဏ်ဉာဏ်ဆိုတာလေးဝင်လာလို့ရှိရင်တဲ့ဒီရုပ်ပေါ်မှာနာမ်ပေါ်မှာအလိုကျခြင်းမကျခြင်းตายခြင်းမตายခြင်းအလင်းမရှိတော့သင်္ခါရုပ္ပခဏ်ဉာဏ်ပြီးဟိုဘက်အနုလောမပြီးကိုယ်တော်ဘူးပြီးမဲ့ဉာဏ်သွားမှာဟုတ်အနုလောမဉာဏ်ဆိုတာဒါကိုအပြန်အလှန်သုံးသပ်လိုက်ပြီသုံးသပ်လိုက်တဲ့အခါကျတော့တွေ့ထားပြီသင်္ခါရတရားကိုလေသုံးသပ်ကြည့်လိုက်တော့ဘာသွားတွေ့လို့ဆိုအကြောင်းတရားနဲ့အကျိုးတရားအကြောင်းကလည်းဓမ္မအကျိုးကလည်းဓမ္မဟုတ်တယ်နော်ဓမ္မတွေဖြစ်ပြီးဓမ္မတွေပြည့်နေအနုလောမဉာဏ်နဲ့သိချာကြည့်လိုက်တော့အော်အဝိဇ္ဇာဆိုတာလည်းဓမ္မပဲသင်္ခါရဆိုတာလည်းဓမ္မဒါအကြောင်းအကျိုးပြောရတာဘုံဉာဏ်မှာခဏလေးဖြစ်တာချက်ပြတ်ဆိုတက်လာတယ်တော့အော်အကြောင်းတရားနဲ့အကျိုးတရားရှင်းသွားတယ်ဉာဏ်ထဲမှာနော်ဉာဏ်ထဲမှာအနုလောမပြီးဂုရုဘူကြတော့ဒီတရားတွေအားလုံးပေါ်မှာခွာပြီးစွန့်ပြီးတန့်ညှိခြင်းအလင်းမရှိတော့အဲ့ဒါပြီးတော့ဖြတ်ဆိုညံအောင်မှာခန္ဓာပြောက်သွားညံအောင်မှာဒါပေမဲ့ကြည်နေတဲ့ပုဂ္ဂိုလ်တော့ရှိနေတာပေါ့ကြည်နေတာကခန္ဓာ၅ပါးပဲဒါပေမဲ့ तू ကမဲ့ညံမဲ့ညံဆိုအဲ့မဲ့ညံရှိနေတဲ့အချိန်မှာဘာကိလေသာမှမရှိဘူးလေခုနကကျတော့ကိလေသာဝိပဿနာညံမှာကျတော့ကိလေသာအချိန်ရှိတယ်တည်ရင်ကခွာထားအရှိန်ရှိဘာရှိလဲအရှိန်ရှိတော့ငြိမ်းအေးခြင်းလည်းမလာသေးဘူးငြိမ်းအေးခြင်းဆိုတာတန်တိဒုက္ခဆိုတဲ့အလွန်ငြိမ်းအေးချမ်းသာခြင်းဆိုတာမလာသေးဘူးနောက်ကအပူရှိနေတာပေါ့တခါအဲ့ဒီမှာကြောင်းကြဆိုင်နေရမှုတွေရှိနေတယ်ရှေးစိတ်ကိုနောက်စိတ်နဲ့ရှုဆိုတော့ဒါလေးမပြတ်အောင်နောက်ကနေတခါတော့ဝါယမဆိုင်နေရတာဘုံဝိပဿနာမက်ကနေလောကုတ္တရာမဲ့လဲကူးရောအဲ့ဒီဝါယမဆက်ရမလို့မရှိတော့ဘူးဝါယမဆက်ရမလို့တော့ဒုက္ခနာသူညံအောက်မှာပျောက်သွားတာကိုသူကိုယ်တိုင်ပိုင်ပိုင်နိုင်နိုင်မြင်လိုက်မြင်လိုက်တော့ဒီမှာကန့်ညိနေတဲ့တဏှာမာနဒိဋ္ဌိအလေးမရှိဘူးအဲ့ဒီအချိန်မှာအဝိဇ္ဇာလည်းမရှိဘူးတဏှာလည်းမရှိဘူးမာရမာရသောတာပတိမဲ့လာတဲ့အချိန်မှာလည်းဘာကိလေသာမှမရှိဘူးရှင်းတယ်နော်အဲ့ဒီအချိန်မှာသောတာပတ္တိမဲ့ဆိုတော့ပထမတမဲ့ဖြစ်တဲ့အတွက်သူတတ်လိုက်တာဒိဋ္ဌိနဲ့ဝိသုကိစ္စမဲ့ပြီးမှဖိုလ်လာမှာဟုတ်ဗျအဲ့တော့မဲ့ဖိုလ်အကြောင်းကနောက်မှရှင်းမယ်အခုမဲ့အကြောင်းနော်ဖြစ်ပြည့်ရှုနေရင်လည်းရှင်းကဖြစ်ပြည့်နောက်ကမဲ့ဟုတ်ပြီရှင်းရဖြစ်ပြည့်နောက်ကမဲ့ကြည့်နေတော့လေအကောင်အထည်တွေ့နေတာလားသဘောပဲတွေ့နေတာလားအဲ့ဒီသဘောလေးဖြစ်ပြီးသဘောလေးပြည့်နေတာညာကမြင်နေတယ်အဲ့ဒါဝိပဿနာညာနော်သဘောလို့ဆိုတဲ့အတွက်သူ့ပေါ်မှာသာယာစရာတတ်မဲ့စရာမရှိတော့အတတ်မဲ့ခြင်းတစ်ဖြည်းဖြည်းနင်းလာတယ်ကံ့ညီခြင်းနင်းလာတယ်ပါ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 လာတယ်တကယ်လုံးလုံးနေတာဝိပဿနာလုံးနေတာနော်ဝိပဿနာကလည်းအဲဒီဒီမာယုံကြီးဆိုကြပါဆိုတရားနာပြည့်တတ်လာတော့မယ်ဆိုတော့ဟောတပတ်လုံးလုံးပြည့်ထားတဲ့ဟာအောက်တတင်းကြက်နေကြတော့ဒီမှာတပြည့်စီလဲရပြီအပထမဥဆုံးတပြည့်စီမလဲခင်ဘာလို့ဆိုအမိုက်လိုက်တော့နော်အမိုက်ကောက်တာလည်းဝိပဿနာလုံးတယ်ဟာတပြည့်စီလဲပြီวิปัตตนาเล่เล่ပြီးတော့ဘာကြံသေးလို့ဆိုတော့ဟာဖုံနေကြံသေးတယ်ရေပတ်တိုက်วิปัตตนาလုံးเนาะအဲ့ဒါလေးပြီးသွားတော့ဟိုဘက်ချိန်လဲအကုန်လုံးရေပတ်ကလေးပြီးသွားရောမတ်တက်ရပြီလှည့်ကြည့်လိုက်တယ်ဟာရှင်းသွားပြီဆိုတော့မဲ့လိုက်ပြီးရောဘောပါလားဟာပြောင်းလို့ပဲရှင်းလို့ပဲဆိုတော့မဲ့ဒီလိုဖြစ်ရမှာတဲ့ကြည့်လိုက်တာအေးချမ်းသွားတယ်ကြည်လင်သွားတယ်လွတ်မြောက်သွားတယ်အဲ့ဒါပြီးတော့မှဟိုဘက်ကဖိုးဖိုးပြီးတော့ဖိုးသောပြီးတော့မှပြင်ဆွဲခဏညံလာတော့မှကြည့်တယ်လို့ဟိုဟူနာအကွက်ကလေးကြံသေးတယ်ဟိုနာအကွက်ကလေးကြံသေးတယ်ဆိုတော့အဲ့ဒါငါကြံသေးတဲ့ကိလေသာဟိုနာပြောင်းပြီဒီနားမပြောင်းသေးဘူးဆိုတာအဲ့ဒါကကိုယ့်ဟာကိုယ်သိမှာဘောပါလားရှင်းရောရှင်းလားသောတာပန်ဒိဋ္ဌိနဲ့ဝိသုကိစ္စကွာပြီ
ญาณเนี่ยกิเลสตาดิเปยไปดิแต่ใบแม้อนุตยะดิจันนี่ดิโลภะเนี่ยปัดตะลุวิตมะโลภะတော့မရှိတော့ဒါပေမဲ့လောဘရှိသေးတယ်ချစ်တတ်သေးတယ်ခင်တတ်သေးတယ်စိတ်တတ်သေးတယ်မုန်းတတ်သေးတယ်ဘောပါသလားဟမ်ဒါလည်းမဟုတ်လို့ဝိသကကြောင်းမှာယတုမြေးလေးသိငိုးတာပေါ့ဘောသူကအာကူရတယ်တဲ့ ဆိုတော့အကူရတယ်ဆိုတော့သူချစ်တဲ့လူနဲ့မချစ်တဲ့လူရှိသေးတာပေါ့သောတာပန်ကြီးပဲဒါမှမဟုတ်သူပယ်နိုင်မလားပယ်ပါဘူးပယ်ပြီးသားလဲသူသိတယ်တဲ့မပယ်ရသေးတာလဲသူသိတယ်ခုခင်ဗျားတို့ဓမ္မယုံကြီးကိုယ့်အကုန်ပဲလှဲကြည့်ဘယ်ညာပုံညာရှင်းကြည့်ရင်တောက်ကြနေလာလဲလက်ကြတော့ကြအကုန်ဆုံးလဲလို့လည်းဖြစ်ချင်မှဖြစ်မယ်နော်ဟိုအကုန်လဲနိုင်နော်အမှိုက်ရှင်းရတယ်ဝိပဿနာဖုံသွောရတ
ုံချုပ်သွားပြီပျောက်သွားပြီရှင်းသွားပေါ့ပဲပြောသွားတယ်ပြီးတော့မှသေချာပြန်ကြည့်တယ်ဩခုနအကွက်ကျန်းနေတယ်ဟုတ်တော့ကြည်လေဓမ္မကြီးဆိုရင်တခါလေခင်ဗျားတို့ပဲရှင်းမလို့သဘောပါသလားဒီတိုင်းပဲအနမတကသံသရာကကြီးထူလာတဲ့ခင်ဗျားတို့ကြည်လေသာတညံတမတ်ထဲနဲ့ဘလို့မှမကုန်ဘူးရှင်းရတယ်နော်အဲအဲ့တော့မှငါပယ်ပြီးတဲ့ကိလေသာလည်းသိတယ်တဲ့မပယ်ရသေးတဲ့ကိလေသာလည်းသိတယ်အဲ့ဒါသောတာပန်ရဲ့တတ္တိတပိတော့မဲ့ရတာလားမသိဘူးမသိဘူးဆိုမဟုတ်ဘူးဟင်ပြီးတော့တကိုင်းကိုင်းတပြင်းပြင်းနဲ့ငါပါထင်လို့လုံးနေသေးရင်လဲပြောချင်တာကြွားချင်တာမဟုတ်ဘူးမှန်ပါဗျာသူ့ခွာသွားတာဒိဋ္ဌိနဲ့ဝိသိကိစ္စဒိဋ္ဌိဆိုတာငါကိုငါဟာငါဥစ္စာမရှိဘူးလို့အပိုင်သိသွားတဲ့အတွက်ကြွားခြင်းစိတ်ဝါခြင်းစိတ်မရှိတော့သူတမားကိုပြန်ပြောတဲ့နေရာမှာလဲအပြုသဘောသာလင်ပြောတော့လေငါပြောတာကိုအတိမတ်မပြုတ်လေခြင်းမလားမှန်ပါဗျာမပြုတ်မပြုတ်တဲ့ခါပြုတ်တယ်လို့ပြောမှန်ပါဗျာရှင်းလားရှင်းပါဗျာအကျိုးဆောင်ပေးနေတယ်အကျိုးရှိမဲ့အလုပ်ကိုလုပ်ပေးတယ်။သူကလက်မခံဘူးလားထားလိုက်။ကိုပုထုဇဉ်ကြမဟုတ်ဘူးလေ။မလေးလုပ်ပေးရကြိုးခဏမဟုတ်ရှင်မြအလကား။သူလုပ်ပေးတာနည်းနည်းဂုံပေါ်ချင်တာများများ။မှန်ပါဗျာ။တော့ပါလား။မှန်ပါဗျာ။ဒီတော့တော်ပြီ။အဲ့ဟာတွေနဲ့ပြောလို့မဖြစ်ဘူး။ပုထုဇဉ်ကြတော့မှန်ပါဗျာ။အရိယာမဟုတ်ဘူး။အကျိုးရှိမဲ့အလုပ်ကိုလုပ်တယ်။အဘိုးစရာပြောလို့ချုပ်လို့ဟမ်ဒီနေ့တပြည့်စီလဲမဲ့လူမရှိဘူးလူထလဲသူကုသိုလ်ရတယ်သူကသူနှလုံးသွင်းလိုက်ပြစ်တော့ပြစ်တော့မလာဘူးဟမ်အဲ့လိုပုရုဇဉ်ကြအိမ်မှာဆူညံနေတာပဲတပြည့်စီလဲရလဲဆူလို့ညံလို့ချဲ့ရပြောရလဲဆူလို့ညံမလေးတော့ဒီကလောက်ရတယ်ခံရတယ်လို့သေတော့မယ်ကျွန်မလောက်ရတာအဲ့မလေးစားပါဆိုတော့ဖမစားဘူးကိုရောချောတို့လုံနေတာခင်ဗျားတို့ကသဘောပါသလားသူတော်ကောင်းလို့လို့ပါလို့လို့နဲ့တိုင်လုံးဆူညံလို့တယောက်မှလည်းစိတ်မချမ်းသာအောင်မနဲ့လင်းကလေးကရင်အကုသို့ပေးနေတာအဲ့နေတဲ့လူကအဲ့နေလို့ထနေတဲ့လူကထနေတဲ့လူစိတ်လေးတောက်တဲ့လူကတောက်တယ်သူစိတ်တိုင်းကြတာအကုတယောက်မှမဖြစ်ဘူးသဘောပါလားပုထုဇဉ်အရိယာဆိုတော့သောတာပန်အရိယာလောက်ဖြစ်ရင်ကိုအဲ့ဒါတွေမလာတော့ဘူးဉာဏ်သလားဒိဋ္ဌိနဲ့ဝိသိကိစ္စအဲ့တော့ပြကနေဒီမှာညံအောင်မှာချုပ်သွားဘာအောင်မှာညံအောင်ချုပ်သွားငကွာလည်းချုပ်နေတာနော်ချုပ်နေတာဆိုရှင်းနေရတော့ငိုဗျဟင်အမိုက်ကလေးကောက်နေတော့ငောရှင်းသွားမလားမရှင်းသေးဘူးဒီမျက်စိလဲနေတော့ငောမရှင်းသေးဘူးဒါပေမဲ့လဲနေတစ်ချက်လဲတစ်ချက်ပြောင်းသွားတာတော့မြင်နေတာပေါ့ဗျသဘောပါသလားတစ်ချက်လဲတစ်ချက်ပြောင်းနေတာပဲကြည့်လိုက်ရင်ဟောအမိုက်ကလေးတွေဟိုဘက်လွင်သွားတယ်ဖုန်လေးတွေလွင်သွားတယ်နော်အဲ့ဒါလေးပြီးသွားတော့ကြံသေးလားဆိုကြံသေးတယ်ဖုန်လေးရှိသေးတယ်ဆိုရေးပတ်တိုက်တယ်တဖြည်းဖြည်းတိုက်သွားတော့ဒီဖုံလေးလည်းပြောင်းရှင်းလာတကွက်ချင်းပြောင်းတာကြည့်ပြီးသွားနေရတာပဲအကုန်လက်မကြည့်နဲ့အောင်ဘာလို့လဲဆိုပြီးမှမကြည့်သေးပဲဒီချမ်းသာထောင်တော့မြတ်လို့ပြောဥပမာကြော့ကြော့ရှားတာကြောက်ကဟမ်ပြီးမှမပြီးသေးတာဟုတ်မပြီးသေးလက်ကြည့်ဟိုနားလည်းကွက်ကွက်ဒီနားကွက်စိတ်ရှုပ်သွားဟောလက်မကြာမသွားကြဟုတ်တိုင်းနေပြောင်းတော့တိုက်သွားဒ
ได้ยิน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 เนี่ยฮาวว่าจะยาวหรอปีบ้าสุดเล่จีสิหรออ๋อเส้นตัวนี้ไม่ว่าจะไหนเลิกกันที่เลิกไปจะเช่นเล่นจะเช็บยาวนะอาม่าอากงยาวจีเนาะอากงเล่บ่อากงเล่มาไม่ยามาได้จุดยาวไหนเนาะได้ไปเดี๋ยวผมก็ไม่ยาวได้ แต่ตลอดอยู่อ่ะตบบาสละเฮ้ยเราสิได้กินเลยตาดูจีอ่ะจะเช็ดแทนลีโลเช็ดลงมะกงมูเปียมะกงเราบาลุตัวเจียนเนี่ยในบังอ่ะเวียนยี่บอกว่าคุ้มยังไงคุ้มเพี้ยเพี้ยยังไงไอ้ก็ในบังไหมเนี่ยใจตลอดนี้ตบบาลุสิบีตบบาลุเพี้ยตัวอะไรลูกเพี้ยกันทั้งหมดเพี้ยเพี้ยจะเช็ดยังไงแต่ในนี้กูดูฮะฮัลโหลคุณอ่ะยาวนี่เลยทัวร์ลาเร่ฮัลโหลข้างหน้ากูเลยป้อมาลาเร่ลุ่มยาวลาเร่จะชุบยัง แกเนี่ยจะทว่าเล่าเมียวนี่เลยลูกจะเล่าเมียวนี่เลยลูกชี้ลุ้นนั่นเลยจ้ะโป้บ้านเลยจ้ะสิกะตัวบ้านเลยล่ะคู่กับแม่ลูกขันนากูอยากกินเลยตาจ้องเลี้ยนี่นะอุ๊ยอ่ะแต่ช่วงขันนากูบอกอ่ะพ่อเนี่ยเลี้ยดูยี่กะเสด็จแล้วพี่ได้ไปเนี่ยเชี่ยวพี่อ่ะนี่จ้ะกินเลยตาจ้องเลี้ยนี่จ้ะเอ๊ะตัวบ้านเลยล่ะกินเลยตาป้าพ่อบอกเลยเขมียจะมาบีดวามละกูจะเล่นแสนยาวตัวเลยเอ๊ะ เสด็จมาก็รู้จันทร์เสด็จไปจ้ะทบบาสละกูก็ไม่รู้เอาสวยจักระแล้วว่าสวยอะไรมาหูเขียนรู้เองอะไรมาลูกเดี๋ยวมาเลยเออเราเชื่อว่าเดี๋ยวโอ้ยนิ่งนะเรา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 เ
da do dhamma lan chang ma chi aw so lo lu le ba lo akon ba dat ya ne so lo aw ma do ei chi de thaw ba da la a ri ei le si che law ka nyon da lo ho ba ma ni da aw ko sin bo thaw ba da la a la khu thai bi ti ya ma ne lo aw sin twa lai ma so tin melin khwe khain do phang phang ma sin ya ma so lo aw lan lan chi swae ni da u bya aw ka thaw ba da la Era New Dian ye gaba swae a chang le ma hoh ba bya no de o swae a chang di na da la che tha lo tha lo kutama yong le de upama na vipassana nyan me nyan shin la vipassana nyan so ra amai amai tain ni da de ke lo akong lo lo twa la vipassana no vipassana akong pi twa lo ma mek ka da di ni ya thai pi lo la pi bo lo ka kuna be sia lo bya ji jo twa le le bya lo a chain chain na khai ni da no ဥဒေရဒီမှာမူကြိုးဆိုတဲ့အတိုင်းကျေးဇူးရှင်ဘုရားဆရာတို့ဖျားကြီးဟောသွားခဲ့တဲ့ငါးကိုယ်လေးကိုနားလည်အောင်ကြိုးခေါ်နေရတယ်ဒီမှာဘယ်နှပတ်ရှိပြီလို့သဘောပါလားသူစကားလေးတစ်လုံးဝိပဿနာဉာဏ်ဆိုတာနောက်ကနေဘုဒ္ဓလောက်တာတက်ထိုင်တာမဲ့ညာကဝိပဿနာလောက်ထားသမျှအကုန်ရှိပြီးအော်အေးဒါမျိုးမှကွသူများလောက်ပြီးမှသဘောပါလားဒါပေမဲ့အဲ့ဒီကောင်ပါမှလည်းပွဲရပြီးမှဉာဏ်လားသူမပါသေးပွဲရ
ွယ်ချင်းပြောင်းမသွားဘူးလားပြောင်းသွားရင်အကုန်ပြောင်းတာမမြင်နိုင်သေးဘူးဒီနဲ့သလားဝိပဿနာဉာဏ်ဟာအဲ့ဒါပဲဓမ္မယုံကြည်တစ်ပြက်စီးလဲနေတယ်လို့သာမှတ်တစ်ချက်လဲတော့တစ်ချက်ပြောင်းနှစ်ချက်လဲတော့နှစ်ချက်ပြောင်းအဲ့ဒီလေလေးတိုက်လိုက်တော့ပြန်ပါသွားပြန်တယ်ကျုပ်ကဆုံးအောင်ပြောမှရဥပမာတစ်ခုပေးထားရင်အကုန်တောင်းစီအောင်ကြည့်ထားတာတဲတဲ့ဘက်ကလာခဲ့ပြီးတော့လဲနေဘာလို့မပြောင်းဆိုလေတိုက်တော့အိတ်နေတာဟုတ်ဟမ်ဝရိယလေးနည်းနည်းယော့သွားလိုက်ရက်နေလိုက်လေလေးသာကန်လိုက်ဟောတိုက်လိုက်တဲ့လေရဖရောဆိုနောက်ပြန်ပါတော့ပြန်စအစ်ကရှင်းလားတစ်ချက်လဲလိုက်တိုင်းလဲလိုက်တိုင်းဒီတနေရာတော့ဒီတော့ဒီတော့ဝိပဿနာတတ်တိနော်တစ်ချက်လဲလိုက်တိုင်းကြောင်သွားတယ်ဆိုတော့အောက်ကတကယ်အရှင်းအလင်းကိုတော့ဖြင့်ပေါ်အောင်ပေါ်အောင်ကျင်းရသလားအဲ့တော့တစ်ချက်လဲတစ်ချက်ပြောင်းအောင်သာလဲသွားအချိန်တန်ရင်ဒါအကုန်ရှင်းသွားမယ်ဆိုတာမသိကြဘူးလားအဲ့တော့အကုန်ရှင်းသွားတာကအော်တိုမက်တစ်မိုးပေါ်ကျရောက်လာတာလားကိုယ်လဲထားလို့ရှင်းသွားတာလားဩော်ဒါဖြင့်တပည့်တော်တို့ကဘာလို့မဲမရသေးတာတော့ဘုရားလို့မေးရင်เออเนี่ยนี่ปล่อยออกไม่ได้สิลุลุอภิญญูไปเปลี่ยนတော့ทุมิงคละไปไหนน่ะถ้าเว้ย
信得了。我过表昂不来的了，来的小官的了不？哎，哎了，这切切表昂嘞，慢慢的来的，清真人，见得了啦。怎么有些接的老多来嘛？过年，哎，怎么样？给来的就出出的老多钱嘛？不，怎么办的啦？哎，那姐姐，那那你可没有对比出了钱？为啥子那样的？这切地来，这切到心里了呗？为啥子那看那西的对了啦，没西的对了啦？不是的，不是的，不是的，那边嘛呗，那边那边也路都没面的有，在这前面来你啊了哦，面来见了，这边是几人几的老面面表的，这边是几的几的老个里边表的，过年几的老对着边，你他妈有些哪的，要么搞木个边，要看这拉表真的表，这边是来了那点比的，都明白了，过水地水搞满了一路。怎么办呢？孤立孤满娘啊，我们担保地这边谁来了？那你可别说那边要，真的好么？搞木就，喏，对，过不去的了。那这边谁来？谁谁的老师了？首长来了，我来那来你的是了，这老师里边表么不？给来了，出出人出的了，年弄人弄的了，压嘛不？给这边谁来了？年弄呢？好个了，他妈有你姐比阿妈表你两个。你那不啦？他妈有姐姐住住呗？喏，你来来，你来留下着哦。哎，你来来，你没说了，给你打土里来扒你。那他不往面子上的呀？他面子来个不呢？扒你嘛，包边。扒你了，你家看那的飘出来，还飞不啦？飞怎么飞来嘛？我扒不漏呢。我你来来你的，他不扒的啦。我那俺都骗你他妈有你来了，哎，俺真内功。他不会弄来了，他不要都苦逼逼。我就说弄来的了都苦逼逼的都你来来的没有我们明白。嗯都漏都对我记得哄哄的多不漏漏面不要我们。你还拿度假了你还拿不都我给你的八年的。行的啦。我再看看面的话这边是一直今年来的感谢的。不漏气头，哎，这边是阿蒙的呀，边疆的，怎么样？没必要，没楼来我看了，谁来了？哪个阿蒙的呢？谁来了？哪个阿蒙？哎呀，蒙来的哟，阿蒙也叫家哟。来，咱们都明了，就叫来龙龙嘛，好吧，我龙呢，多嘛啦？那怎么样？都撇钱的，你就不要讲这边是阿的。这些在做，恐怕他们都该努力啊！哎，这这这修炼年的把这他们都对了，那这个屋里恐怕阿们嘞，以前俺他妈搞那个对路，我们这边修炼不努力，右修炼不努力，南修炼不努力，修炼后山的话，第三话搞个，这边是这几年问问问小路，这边是因为个阿们的阿们的把的，啊这边这边就搞了一毛钱呢，怎么办的啦？嘿，好嘞，有个是了，好啊，多多弄弄的钱，多多那么表面目，行哪的啦？把路家说哎啦呗，这这路啊来这里路，这阿蒙这里啊那么比武，喏，好嘞，路啊来多那比那比呀，那不怕啦，哎哎啦，把路说啦，就个，如果过了边抓了，奥在地的。一路的就路了啦，嗯，嗯，哎那谁，哎那谁，说好，哎那谁家的路把格里呢，公路上，英格里的不，哎是的，老马，风雨歇歇，年把的，英格里不，哎是老马了，歇歇歇歇呢，公路还要古巴不话，你不叫做咱不让那谁，他表梦的不，就也叫做，哎是呢，哎，都话的呢都。哎，这他妈的老脚的干的耶！你也把地震，不然你那带路，我不要目标，哎了，被那些把有个，不过我带的路不，有我们的那车嘛。我把那，都冷的呢，都清的，都安的，俺家总他妈表呢，哎了，俺这几遍，这几遍把表木弄的，这木弄没表呢，我把的啦。哎呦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 哎
ยอมเว้ยอมอยู่ดิเมียนไล่ป่าวซับเปียงบ่บ่เปียงมูใจตะหลอกลงบ่เปียงมูแม่เมอูโมพี่ๆโอโซพี่ๆฮะชื่อแต่ซับเปียงบ่อกงลองบ่เปียงมูกว่าตู่เซ้บ่ห่มบ่เปียงมูบ่บ่ล่ะอกงเนี่ยอดอตี้ดาโอ้ล่ะหางาลุล่ะล่ะฮะเอ๊ะอกูได้เค้าเนี่ยรู้ตะเปียซีแลเปียวบ่กงมูลูกจีน่ะล่ะถ้าจองจานี่ดาบาเปียตู่ล้านเซ็งก็รอดาบาเว้ย แต่เช่นเลยเช่นเปียงมาเด้เลเล่มาเราสุกเลเน่เล่เล่เลเล่มาซ่ารอเปียงตั้วมาเว้ยจีน่ะล่ะเออเปียงตั้วไปมั้ยอเปียงนี้เปียงอ๋อบ่ลุ่นไหนนี่อศีลก็ไม่ตุ้ยได้อูแม่ญาโซดาอศีลตุ้ยตั้วดาศีลมีตาตุ้ยตั้วดาโหแม่ญาดาเด้จีน่ะล่ะเออแต่เช่นเช่นเช่นศีลตั้วมาวิปัสสนาแม่ เนาะอกงเปียงตั้วดาโหตุ้ยดากะลองปุ๊ดดาแม่จีน่ะล่ะเอริแม่จียะถาบีดาปกโกจ่ะตุ้มมาตี้เลยตาเปยบีดาโหแลเปยบีดามันตี้เด้แม่เปยหาตี้ดาโหแลไม่เปยหาตี้มันตี้เด้ตี้เด้เลี่ยวดีปกโกดีเด้ออกจิตสงต้อดาบันผิดแต่ปกโกญาติผิดจ้อตู่ดาผิดจ้อสีดาอารมณ์อารมณ์มาถ่าเราเนาะผิดจ้อตู่ล่ะผิดจ้อสีล่ะ เจตนามันผิดหมดผิดดิโลภมันผิดหมดล่ะสุผิดดิเป็นมันไม่ไปได้เว้ยโลภเป็นโลภกุมรู้ยานะผิดมากุมจริงล่ะเออโดษะเป็นโลภกุมรู้โดษะมันอนาคามผิดมากุมเออโลภโดษะโมหะมาปี้ออกมามาตะได้เว้ยเออโลภผิดเสียชีผิดดิได้แม้ตัวอ่ะผิดจ้อตัวกุรุเซียนไม่ปี้ได้เนาะ กุรุเซนจ้ะเนาะบลาวที่จริงเนี่ยกบ้าจีจองอูดามจีจะรู้ล่ะกูเทวราชโหญูท่าได้อยู่ชิเลียบอกว่ามาเด้มาเนี่ยเดมพญามากะหลุบาผิดๆง่ายังตัวเว้ยเทวราชกบ้าจีจองอูดามจีกูกุรุเซนโหญูอริยะโหลจ้ะတော့ผิดไปกุรุเซนโหญูจ้ะတော့จูหล่นเนี่ย ลุนจู้ได้กี่เลยตาจ้ะอม้าสุดาชื่อได้ไปชื่อไม่ชื่อยาสุดาไอ้อม้าอูอาชีพไม่ตัวชื่อว่าบงบงเสียเราอีโลชื่อแต่ไหนบักกันนี่มันนี่เป็นสงสารจั่วละได้คาจ้ะတော့ลิสิกก็กู้ออกอ่ะเห็นว่าอกุโลกาลานี่มานี่ไม่ชื่อได้เออลิสิกก็กู้တော့ชื่อเส้นตัวได้ทีละชื่อนี้ตัวก็ตู้ติงงานนี่ยีสุรุ้มเลยตัวบงบงเสียเราเนาะกันนี่เส้นได้ไปตัวละขนาดกว่า ปุ้ยพี่တော့ก้ามบ่ตื่นไปทาแกกูก็ดูเสร็จไปสนทนาจั่วเออนอกก็บาได้กูรอยี้ดิอ่ะยุติปิ้งสิบ่เนาะเออนั้นเนี่ยสนทนาได้นั้นดอเลยเลยอย่าสนทนาซะอย่าจันเนี่ยกูรอดิอ่ะแทบบ่รู้เนี่ยๆไปไล่บ่บาเพิ่นญาผิดบ่กูรอยี้อ่ะบ่ยอมปี้ตัวแล้วเฮ้ยอ๋อแม่ปโยซ้ํามาอูกว่าสิญญาတော့ดีที่เตลาล่ะล่ะรู้เปล่าตะบี้ก็ไอ้กานาฉะทาแก ไปไงแม่รู้ขึ้นเนี่ยหนีอย่างไปเหรอเปล่าอุบมาครับผมไม่รู้เปล่าเนี่ยไม่ปี้တော့อะเนี่ยฮะกูรู้เสียงไม่ปี้တော့อูตะละแล้วไม่ปี้กูตะเน่แล้วไม่ปี้ไม่เลยไปตรงอะเป้ๆกูไม่ปี้เลยจ้ะโหตะเกเลุ้ดตัวได้ปกกว่าไอ้กานาฉะลาแกดาปี้ๆเนี่ยอัญญ์พี่ก็ดีใสๆลาๆแหละดีละชินีอัญญ์พี่ก็ดีที่ป่วยลาๆเออโหลเดเปียวมาขึ้นมาดิตบอดป่าล่ะพี่โหดีนั่นล่ะ ดาเวผิดจ้อตู่เด้เนาะตอดะบันนี่ก็นอกแต่เสร็จไปลุกเสียเอาลุกบ่ใช่หรอกอะคูลุกตื่นน่ะโอ้คูลุกไปเลยจีน่ะล่ะครับผิดจ้อตู่เน่ผิดจ้อชีนอกตะคาตอดะบันปู่กูเนี่ยเฉ็ดชิงยิงเอี่ยวลุกไปแล้วยตนาโอ้อาชีไม่ท้าวครับเนาะนอกตันเนี่ยชีเอาไม่ลุกผู้เฉ็ดชิงยิงเอี่ยวลุกไปแล้วถ้าแล้วมาตาท้าบ่รู้ งาฮะผิดจ้อตู่ล่ะผิดจ้อสีล่ะบดุก็บดุเสียครับผมครับพี่ญิงเอ้ไหนดูล่ะญิงเอ้หมูไม่ปิ่นไหนดูล่ะลูกบดุก็บดุเสียครับเอ้าแม่ญาบล่ะผู้ญาบล่ะบดุมาไล่มวยนี่เสียบ่ลูกครับพี่ญาติชินกูรอมญาติอ่ะอะคูนี่มาผิดจ้อสีนี่บ่ลูกครับพี่ญาติเร่นปี้ญาติมากิจะครับพี่ญาตินับพี่ชอกถ่าที่เจ็ดตัวเลยตบอดบาฮะล่ะไอ้นาเร่นปี้ญาติมากิจะครับพี่ญาติชินยะล่ะ
ตบบ่ป่าวล่ะคุณตาธนาน้อมไปมาไอ้กิจการนี่ตลอดชุบนี่ล่ะนี่ฮะพี่อ่ะมาไอ้นาเรเนี่ยพี่อ่ะมาเบยอกกูหนูนาพี่จောက်ดาดิยောက်เนี่ยกูนาดิเลยตลอดใส่เป็ดกูพี่ตบบ่ป่าวล่ะเอ๊ะๆเอ้าตริทากูนี่มาพยาชินเล่แท้กะผิดล่ะแกวินิบาติกะเบยจีพยากะตู้เล่แท้มากูกวยอ่ะงาเล่แท้มากูผิดอ่ะมั้ยกิจการเนี่ยโซบิ๊ดช่องถั่วต่อเลยพยา เจตนาโหช่องตัวล่ะมันใหญ่ไหนโหช่องตัวล่ะเอ๊ะอาจารย์ไม่กုံတော့อโจไม่กုံเลยกูถ้าพญาญั่นไล่ตาโหลပြောโหลเจตนาโหช่องตัวเลยโหลပြောโหลตู้อาจารย์เนี่ยตู้เจน่ะล่ะแม้เราจะโหลผุ่งอ้งน้องเนี่ยชอบด้วยมั้ยเนี่ยถ้าเป็นถ้าเป็นอธิกะก็ญานมันมีเว้ยชอบๆด้วยชอบๆเปียวกูๆๆอึดเทนเนี่ยขึ้นนี่แหละอภิกะกูด้วยอัปตันจี้เนี่ยกำมันตะเรไถ่เนี่ยเออไม่วีบันเนี่ยกูติเนี่ยอาจารย์ ကမန္တရထိုက်တယ်အဲ့တော့မဝေပါနဲ့ကိုသိတဲ့အကြောင်းလေးနဲ့ကိုယ့်အကိုငြင်းအေးအောင်လုပ်ဖြစ်ကြောတူရမယ်နော်ဖြစ်လာတဲ့ပြဿနာဖြစ်လာရင်လည်းချက်ချင်းငြင်းအေးအောင်လုပ်လိုက်မှာငါမှားပါတယ်ငါပြောမိတာမှားပါတယ်ငါလုံးမိတာမှားပါတယ်ငါခွင့်လို့ပါချက်ချင်းငြင်းအေးအောင်လုပ်လိုက်တယ်သဘောပါလားနောက်တစ်ခါဒီပုဂ္ဂိုလ်တွေကပြန်သိတယ်ဒီလိုလောဘငြင်းကြောင်းဒေါသငြင်းကြောင်းမောဟငြင်းကြောင်းနိ
Di pihak tadi nama beti ni. Kalau di pihak tadi nama dia, mana dia lemah sih bu? Poli dia lemah sih. Mana poli lemah sih ni? Neiwa lemah sih. Ina tu lah. Kalau neiwa neiwa sura, kami ada judul kuna dia sih lelu piang dua dulu beti. No? Di dalam yoga, kami ada lalu lagi mah piang dua dulu. Negu piang ni tak di sih bida lah. Piang ni tak di sih bida mulu, baru lele. Eh, mana, mana? Nih mana? Tahu tahu le pai na, bau tahu le pai na dia mahu. Nego piang ni entah ti si bida mulu, dino lelu piang na. Eh? Nego piang tadi mesti dino cai dalam le. Tepo pada lah. Siapa siapa lah? Eh, jiwa pun mah piang apa? Jiwa mah pun pai na, jiwa mah dah tua pun ye. Ayam tua dah na, pun mah piang apa? Siapa lah? ก็บอกว่าเปล่าสิล่ะแต่ตอนตู้มันนักกูเรียกยองทศเดชตัดดิเชื่อไม่ได้เลี้ยงไม่ได้ตัดดิสิเดนี่บ้านนักกูเชื่อไม่ได้เชื่อหมอเขมรุชงนี่ละแล้วนี่บ้านกูดีขนาดกูเองนี่ละแล้วนี่บ้านกูดูกูเองนี่ละขนาดดีเชื่อใจกูเองนี่ละจะเพื่อที่ไรตัวมีอยู่แต่เพื่อนักกูว่านี่บ้านอารมณ์ลุ่มลุ่มบ่อละละนักกูชีวิตามีอะไรละเดี๋ยวนี้ก็ละ เออวิบัตินาธรรมอะไรกันเนี่ยแม้ธรรมอะไรดีสักวิบัตินาไม่เชื่อนะเชื่อมาโกยในการในเรื่องอะไรเชื่อนะแม้ธรรมอะไรดีจะเชื่อมีดาเลมีดาล้ำยันนะตัวก็มีมีมีเนี่ยตัวเลยตัวลูกก็เชื่อมีดาเลมีดาขานาส่วนเนี่ยเงาคิดเลยดาเลส่วนเชื่อนะไรในบ้านเยลูเลยมีอะไรเนี่ยแต่ในบ้านเบลูมีอะไรมันมีอะไรเรื่องลูกเนี่ยมีมีดาลูกบดัวปูยงจีมเลย เอ้าเดี๋ยวนะที่พี่อาตาธนารมาจะมาไม่ปุ่นนี่บ้างสุรามาสีไหนบุกว่าสุราอะไรอย่างจะมาสมเด็จชาติเฮ้ยเราพี่อ่อนนี่นะพี่อ่อนเลยเลยยินอะไรนะปุรุษเดียวนี่นะเลยไม่พี่อ่อนนี่นะเลยจ้าจ้าเนี่ยโหอะไรอย่างจะมีมีมีที่จะมาสีเดียวว่าบ้างนะเราอยู่ยาละสีนี้พี่ได้ละเอ็งนี่บ้างจะเอาจุลลุดเดียวยินอะไรเนาะ แม่จะเอาพี่อะไรในบ้านมาหูดูดอกแม่จะเอาดอกมีอะไรยินอะไรนะแม่จะเอาแม่ยาจิงอาเจ้าเนี่ยเขมรุบาลาพี่อะไรกูจูบกับเจ้าจีน่ะเฮ้ยแม่พูดยาจิงอาเจ้ามีจิงอาเจ้ามีจิงอาเจ้าในบ้านกูอายุพี่เนี่ยมีนาหัวอย่างอาณา ในบ้านนั้นแม่จะตาอารามันน่าไปสีน่าไปสีอ๋ออายุนี่เนี่ยแบบมีน่ะจีน่าตั้งละสมบูรณ์เปล่าเนาะอากูเขมรุมีเนี่ยด้วยเนี่ยอะไรอายุมีหกตั้งละเข้ามาตอนอายุเนี่ยใส่ตั้งละมาใส่โลโมตันที่ตุกะอเมริกาลงทุจริตอเมริกาเนี่ยบาร์เนี่ยเปล่าละเขมรุมีมุกิตาอายุเบอร์อายุเนี่ยมาดูจีน่าเด้อเนาะเก้ามีเออเนี่ยพงษ์ยาบีสุรีปุกุแม่ผู้ใช้บีสุรานี่เด็กยังเนี่ยเท่ อีกขนาดมาชีดาตุ้มยันตัวบีในบ้านเบลูเลยตุ้มตีตัวบีแล้วกี่เลดาวเลย
อภิไตส่งไปแล้วนะพังเปลี่ยนกันนี่จริงไม่ใช่หรอกตอดาปฏิมัตต์เนี่ยตัพพิตาเตชิเนี่ยวิสิกิสสาแล้วถ้าเปลี่ยนตัดเสียไม่รู้หรอกแล้วมันรู้จักสึกชะอย่างตอดาปันนะสันนั้นหลุดออกแล้วไปแล้วมันออกเปลี่ยนมะล่ะหรอกออกเปลี่ยนครับเอาตันเตยไปแล้วมันไม่เลยหรอกอลนสงบ่าได้พระนวะตัวสุใจตะหลอกเปียววิตาคารุบงสินซ้ํามาสั่นพระนวะ อนาถบันทึกเถิดโพงสินซ้ําไม่ซ้ําไม่ใจตะหลอกคนบัวแท้ไม่ปูหรอกคนบัวที่เอาเราไม่ตั้วบ่ครับทะเพิงเนี่ยยินไล่ไปสรแล้วตะบัวชุบดอมเลยสรตะกาตําวยก็ญานตะญานลาไปตะญานลาตะแม่ได้สรเอาถ้าตะเสียต้องไม่ไปสิหรอกตะบัวปาดล่ะชินออชินล่ะดังจองเนาะต้อตะปันนะสรสันลั้นตั้วไม่ปูกูสรตีจาตั้วไปแล้วถ้าเปลี่ยนลั้นสรไม่สิหรอกเอ๊ะดิโลตีจาอ๋อลงอ่ะ ကိုယ်ခင်ဗျားတို့ကြွတော့မှာကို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 သေးချအောင်လုတ်ပိုင်ခွင့်ရှိမရှိရှိပါပါဘုရားလုံနိုင်စွာရှိမရှိရှိပါပါအခွင့်အရေးရတော့တော့ဘယ်သူမှပို့နေရလဲမရှိဘူးလိုးနေတာလဲမရှိဘူးအားလုံးမှဒန်းတို့အခွင့်အရေးရှိပါပါဓမ္မယုံကြီးရှိပြီလားဒီဓမ္မယုံကြီးကဘယ်သူတပြည့်စီလာမလဲပါနဲ့လို့မပြောဘူးဟမ်ဘယ်သူလဲလဲလဲ ยอมตัวดาเว้ยตบอปาดล่ะจีนะตะเนาะบดุมะแลเนี่ยบดุแลอ่ะมะลุผิดดล่ะผิดครับแลเนี่ยหลุยามาอะกูละวิปัสสนาญาณดีใต้มั้ยอารมณ์โกสีโกสีมายะป่ายกล้วยใช่ครับยะไหนซ้วนใช่ครับเอ้ยมะลุลุไม่ย่าดาတော့เพียงดากูญาณน่ะเว้ยครับดาตนากล้วยป่ะครับอะกูซ้องมาฤทธิ์ใช่มั้ยใช่ครับแม่ผู้ใส่ไหนเนี่ยตัดติยอใช่ครับมะกล้วยได้ผู้กว่าดาตนา ဒီနေ့တော့အခုမဲအကြောင်းဖို့အကြောင်းခင်ဗျားတို့နားလဲသလားရတဲ့ပုံကိုယ်လေးဒါကြောင့်ဒီသာသနာမှာလွဲ၍မဲဖို့ရနိုင်တဲ့သာသနာဆိုရှိဘူးတန်တရားအကြောင်းကိုမှန်မှန်ကန်ကန်ဟောကြားနိုင်တဲ့တရားမျိုးဒီသာသနာမှာပဲရှိတယ်ဒါကြောင့်သာသနာကိုမြတ်နိုးလွန်းလို့เนาะတန်ဖို့ကိုတိလွန်းလို့တရားတစ်လုံးတစ်လုံးပြောတိုင်းပြောတိုင်းဥဒ္ဓနုကံမင်းကတရား တရားပဲခေါ်တတ်သလားတဲ့လုတ်တာတော့ဟေသူ့မင်္ဂလာကိုလာပြောနေအကုန်လုတ်တတ်တယ်တရားဟောတဲ့အလုတ်တော့တန်ဖို့ရှိတာရှိပါဘူးမရှိလို့ညံ့နိုးလုံးလို့မှန်ပါဗျာနော်သာသနာမှာခုခင်ဗျားတို့တလုံးမမီမမီနှလုံးမမီမမီခင်ဗျားတို့အတွက်အလွန်ကျေးဇူးများတယ်မှန်ပါဗျာအဲ့တော့အဲ့ဒီဟာလေးကိုခင်ဗျားတို့လည်းရတော့ရသလောက်ယူကျုပ်လည်းရတော့ရသလောက်ယူခြင်းလို့ ရှင်းသလားသိကျင်တာဝေကျင်တာကိုသိတယ်လို့သိပါစေကိုရတယ်လို့ရပါစေကိုမြတ်တယ်လို့မြတ်ပါစေဆိုပြီးခင်ဗျားတို့ကပြောပေးတယ်ရှင်းရလားတရားတော်ဝင်တရားတော်ဝင်တတ်တိဒါမို့လို့ဦးဇင်းကတစ်ဖက်ပြန်ပြောတော့လဲခါဘာလို့ပြောတာလို့ဆိုမုန်းလို့မဟုတ်ဘူးကွာเนาะမနာလို့လည်းမဟုတ်ဘူးကွာမကျေနပ်လို့လည်းမဟုတ်ဘူးကွာငါအကြောင်းကျိုးနားလည်ထားတယ်လို့အကုန်ကျေနပ်တယ်ဒါပေမဲ့ဖြစ်လာမဲ့မင်းတို့ ရမယ်အာဟုတို့ငါကြောက်လွန်းလို့တနာလို့ပြောနေတာသဘောပါသလားအေးကထားထားလိုက်အဲ့တော့နံပါတ်3ဒီဘုရားသာသနာမှာလောဘီတခြားသောသာသနာမှာအရိယာဆိုတာမရှိနိုင်ဘူးဆုံးပြစေချနောက်အပြစ်ဖြစ်ရင်ချက်ချင်းကုသပါတယ်လဲအဲ့တော့ဒါသောတာပန်ပုဂ္ဂိုလ်မေ့ရပြီးသားပုဂ္ဂိုလ်ရဲ့တတ္တိတော့အဲ့တော့မေက္ခသမာဓိဖြစ်ဖို့ပြောနေပါတယ်ဘုသူကိုဘုသူစစ်စေးရမှာ ဘုသူကြောင့်ယဟန်ဖြစ်နေရင်လည်းယဟန်နော်ကိုယ့်အဖြစ်ကိုချက်ချင်းတခြားယဟန်ထာမှာဖြစ်စေဖရာထာမှာဖြစ်စေဝန်ခံပြီးတော့အာဘဖြစ်လိုက်ပြေအောင်လုပ်တယ်ဆိုတာအဲ့ဒါလူဖြစ်တော့လဲလွန်ကျူးတဲ့ကိလေသာကြောင့်လုပ်ပြီးတော့ဩငါဒါမဖြစ်သေးဘူးချက်ချင်းတောင်းပန်ပြီးချက်ချင်းဘုရားရှင်ရှေ့သွားတရားထိုင်ပလိုက်ဒီလားတွေခံယူဆောက်တည်ပလိုက်တယ်ဒီအဖြစ်ကိုကြည့်အောင်ချက်ချင်းအလုပ်လုပ
ညာကို အပြည့် စီး သီလလည်း အပြည့် မခံ ဘူး တမာတိလည်း တမာတိ အပြည့် မခံ ဆိုတော့ ကို သွားတဲ့ လမ်း ဖြောင်း ဖြောင်း နော် မကွေ့တော့ ဘူး မထောက် တော့ ဘူး ပညာ အပြည့် မခံ ဘူး ကို ရ ထား ပြီး သား သိ ပြီး သား ပညာ ကို ဘယ်လို အကြောင်း အကြောင်း မှာ အပြည့် မခံ အဲ့တော့ အကောင်းဆုံး ဥပမာ သုဗ္ဗ ဗုဒ္ဓ ပဲ နော်သုဘဗုဒ္ဓကြီးကိုဖះဖះမဟုတ်ဘူးပြောတာတရားတရားမဟုတ်ဘူးပြောတာသံဃာသံဃာမဟုတ်ဘူးပြောတာမင်းကိုတိုက်ကြီးတိန်တာကြီးအိုးကြီးအိမ်ကြီးနဲ့မင်းအနာရောဂါနူနေတဲ့ရောဂါပါပြောက်အောင်ကုပေးမယ်
ตระเหตุจะมวยมีนาปัญญาไม่เนาะมีโลมโหผู้เด้งามาตระตะกงเหยดว่าบีศีลล่ะตีละเหยดว่าบีเด้เบร่อมาไอ้ดิโลสกามิโกดิศีลใสโซเรแม้นเปียวเด้บ่มาหุเด้อะหยานี่ตั่วงามาเปียวดอกบ่มาครับตะบ่ปาล่ะปัญญาอเปอะชะมูอะโลอะโล เอาเนี่ยยีรณาโมรีต้องมานะงาจิกันเน้นี่ดาเยริยาชิงบ่ลุกจักบาเนี่ยพะยะบ่ลุกจักบาเนี่ยพะยะไอ้นี่เยริยาฉี่ได้โหลอตีลุตตอมมัจฉีเย็นตีเมซูเย็นตองขณะนี้ပြောล่ะณัฐาပြောล่ะณัฐาเนาะไอ้นี่เยริยาไม่ฉี่ตีတော့มามั่นเน่ฉี่เย็นไม่ตีวุไม่ลุกไล่มาซื่อไม่ฉี่เบ้เบ้ตีตั้วไล่ตองเอง ตะบี้တော့ตีถ่าได้ปัญญาดกาดกมะนี่โหชื่ออ่ะลั้นปะเนี่ยได้ปัญญาတော့อเป็ดไม่คันไม่ได้ทีนี้ตบปาล่ะเยเยเยๆๆชื่ออ่ะมันไม่ปะอีกนอกก็ไล่ไม่รู้เลยชื่อมันหมดครับฮะ သောတော့ခမည်းတော်ကိုပြခြင်းလုံးလို့မဟုတ်ဘူးကိုပညာတော့အပြည့်မခံနိုင်ဘူးပါပါဘုရားဒီလိုပညာမျိုးရဖို့လွယ်သလားလွယ်ပါဘုရားရှားခမည်းတော်ကဘာပါချက်ပါပါဘုရားသဘောပါသလားယင်ရဲ့ယင်ပြက်ပြက်သားသားသိထားဖို့ဆိုတာအဓိပညာမရောက်သေးရင်ဘယ်သူမှမရဘူးမခိုင်မြဲနိုင်ဘူးပါပါဘုရားချက်ကနေရှိဟိုဟာလိုလိုဒါလိုလိုသူ့ကြောင့်လိုလိုကို့ကြောင့်လိုလိုသဘောပါသလားငါတို့သိထားတယ် เจ้าจ้องผิดเดโดยเนี่ยอาจารย์ก้องเองเออนอกถ้าล้วนมาได้อาจารย์อภิอาคันเนาะแล้วมิมิตีละตมารีปิญญาโนมาจีอ่ะน้วงเหงเลยสร้างชอบตัวโหลเว้ยเนี่ยเล่ซ้าเลยสรอกกูเค้าเหมียวรู้หลุรอตุรอได้มาเนี่ยอ่ะตาธนาปุจินเนี่ยเนาะตาธนาโหอโจปุจินเนี่ยเจตสุทัดฉินเนี่ยสรดีหลุรอตุรอมาเนี่ยลงไม่อยากอ้าวแล้วดีหลุดีตูฤเนี่ยเสร็จสรรพี่แล้วเนี่ยล่ะเว้ยได้แม้โกตีละโกตมารีโกปัญญาอเป็ดไม่คันได้ เชี่ยล่ะกูเลยเค้าเหมียวหลุรอดตุรอได้มาอเปญลันเสร็จสรรพี่ไม่ได้หรอกหลุอ่ะหลุเลยหลุรอได้ไม่ได้โหลเป็นนั้นตอนนี้ไม่ได้ทะบ้อป่ะล่ะเออตู้เป็ดโกเป็ดไม่ลงเนี่ยตู้มาโกมาไม่ลงเนี่ยเห็นได้ล่ะกูอ่ะกูลุออกนี่ตีละอเป็ดไม่คันเนี่ยสมาธิอเป็ดไม่คันเนี่ยปัญญาเชี่ยล่ะก้าวมีเออเนาะเตย้าโห อสอเลอสงก้าวกว่านานัยยินหาแลอริยบุคคลรู้เยตถาบันอริยบุคคลรู้เยโกเองกาตะคู่เวพระอาจารย์ดาญานนี่รู้ပြောเลยเปียเนาะญานคนบ้านรู้ပြောเลยเปียปฐมาตะเช่ผิดจ้อตู่เลยผิดจ้อตู่อ๋องลุ่นไหนเนี่ยญานมาล่ะกูกิเลสตาไม่เปียได้กิเลสตากูตีเลยหล่นจุดได้กิเลสตากูตีเลย ไอ้กิเลสตาโหฉะชิ้นงี้อย่างลุบขึ้นไล่ติ๋งหอกล่ะอะแล้วจ้ะปรมาผิดจ้อตู่เด้นอกงี้อย่างลุบเด้นอกศาสนามาล้วยพี่တော့ยตนะ3มาก็ล้วยพี่โกโกยาไม่ရှိอเป็ดอ้ายုံจีท่าเด้นอกมิมิผิดล่ะเด้อเป็ดกูฉะชิ้นจีเป็ดไหนอ๋อผู้ซาปไล่ลောบะสิทธิ์บ่เด้ลောบะสิทธิ์เกลิเล่ผิดพี่หิงลองกบาสิทธิ์กาผิดเป็ดชุเด้ญาณกาแม้สรอกดีสิทธิ์กะอโจมไปไหนเนาะ อโจเปซิยะมัจจันล้วยเป๋วิปัสสนาญาณเนี่ยชุไล่တော့อโจเป้บ่มีจานတော့วิปัสสนาญาณมาป่ะเยอโจเป้อุ้มมาตนาឧបารังก็ใต้น่ะล่ะกูใต้ได้ไอ้ตนาឧបารังสิอะยอกไม่คันတော့ผิดจ้อฉีนี่เยอุปารังก็ซั่วๆใต้ตัวมาเออผิดจ้อตัวอ๋อฉีกาผิดเป๋นอกก็แม้ฉะชิ้นนึงลงตัวไปไล่จีน่ะล่ะไอ้น่ะแลญาณเป๋อะเป็ดกูฉะชิ้นกู้ซ่าดัดน่ะแลญาณเป๋ ตีละตมารีไม่เปลี่ยนอ๋อสร้างชอกตัดตาแลญาณเว้ยตบอดล่ะเตียาโหไม่มีอ๋อนานๆน่ะแลญาณเว้ยญาณนี่ถ่ละบี้มั่นญาณนี่ก้าวล่ะบี้อะยินโนอ่ะนาไล่เมไล่นาไล่เมไล่เนาะอริยะปุคคโลเพิดตัวย่อนาตะเหมอกุอสะสงมั่นมีมั่นมีแลญาณยะล่ะดาริละหมอกอสะแลสงต้องมาลงเปลี่ยนพี่တော့ก้าวตัวเปียวไหนจีญูโลไม่สงวานเหมี่ยวโลไม่สงเตียาตะโบเลตะคู่ตะโบจะโลไม่สง เช่นไรจุ้ยเวไม่หนีวุง่ายมีไม่หนีวุเนาะเปลี่ยนล้วยไม่หนีวุ
တရားသဘောကိုတခါတော့ဝမ်းမြောက်လို့မဆိုဘူးအပ္ပမံအထက်တာမလို့ဒါလေးသဘောကျလိုက်တာပြောစရာမရှိကိုယ့်ကိုနှလုံးသွင်းနေတယ်ဒီလိုလေးဒီလိုလေးဟုတ်သားပဲဒါဝိပဿနာဉာဏ်ဒါမဲ့ညာနော်ဉာဏ်နဲ့မှရှင်းပြီးတော့ဒါလေးအဲ့ဒီလိုလေးပဲအားထုတ်နေတဲ့ခါကျဒီလိုပြဿနာလေးလာအောင်ပါဟုတ်ပါလားအဲ့တော့အောက်ထစ်ဆုံးသောတာပန်နော် ပုဂ္ဂိုလ်တော့တော်ဖြစ်မဖြစ်ဖြစ်အောင်မရရအောင်ကြိုးစားတော့တကယ်ပန်းနိုင်ရတော့ဖြင့်တန်တရားချုပ်အောင်လုပ်အောင်နော်လောကုတ္တရာမေညာဖေညာအရဟတမေအရဟတ်ဘုရားအကောင်းဆုံးပေါ့သို့တော်အဲ့ဒီအကောင်းဆုံးကိုညီမညက်ထားပြီးတော့မဖြစ်ဖြစ်အောင်သာလုပ်နေပါအဲ့တော့ဒီဝိပဿနာမေညာလေးခင်ဗျားတို့ထဲမှာရောက်နေပြီဆိုရင်ကိုနည်းတဲ့ကြိုးတွေမရှိဘူးနော်နည်းတဲ့ကြိုးတွေမဟုတ်ဘူးသမာဓိတိ เนาะธรรมฤทธิญาณนี่เก้งตัวไปญาตนะตัมปันโนอิติปิပြောခဲ့တာတွေမရှိဘူးလားမရှိပါဘူးအဲ့တော့ဝိပဿနာဉာဏ်นี่เก้งနေပြီဆိုမဲ့ညာလာမလားမလာဘူးအဲ့တော့ဝိပဿနာဉာဏ်သည်เนาะဝိပဿနာဉာဏ်ကိုမှန်မှန်သာပွားများနေရင်မဲ့ညာသည်အချိန်တန်ရင်ရလာအဲ့တော့မဲ့ဖို့ရပါတော့လို့ဆုတောင်းနေလို့မရဘူးညာတိုက်တဲ့အချိန်ရောက်ရင်ရမယ်အဲ့တော့ဓမ္မယုံဟိုးအဆုံးရောက်သွားတော့ လဲပြီးသားအပြောင်းအရှင်းကြီးမြင်ရပြီပေါ့ပြောင်းအောင်ရှင်းအောင်မလဲနိုင်သေးပဲနဲ့တော့ဒီအပြောင်းအရှင်းမမြင်ရသလိုပဲမဲ့ညာဘုညာဒါပါပဲတဲ့အဲ့တော့မဲ့ညာဘုညာရဖို့ရိယာဝိပဿနာတပြည့်စီးနဲ့အချိန်မှန်မှန်သာလဲနေမယ်ကျင်သလားဒီဇိုင်းမှန်မှန်သာလဲနေရင်အချိန်တိုင်းရင်ဒီအပြောင်းအရှင်းကိုတွေ့မှလားမတွေ့ဘူးလားအဲအဲ့ဒီအပြောင်းအရှင်းဝိပဿနာသမာဓိကရှင်းထားတဲ့အပြောင်းအရှင်းကိုတွေ့တ
ရိတိရနိုင်သလားမှန်ပါပါဘုရားလက်ထက်ကတရားနာနာပြီးအဆုံးမမရသွားတယ်ဆိုတာ तू ကဘဝများစွာသံတရားကလှဲခဲ့ပြီးသားမှန်ပါပါရှင်းရတယ်နော်ခုလည်းသူတော်ကောင်းတို့ဓမ္မသောဏအာပန္နောဣတိပိဆိုဓမ္မရည်စည်းခြင်းအောင်တဲ့မြောက်တဖြည်းဖြည်းမျောသွားအပေါ်တော့ပြန်မရောက်ဘူးလေအချိန်တန်ရည်ဒီသမုတ်နေရာထဲရောက်သွားမှာပဲမဟုတ်ဘူးလားဒါဖြင့်ဟိုလွဲမှားတဲ့စီတော့ပြန်မရောက်တော့ဘူးနိဗ္ဗာန်သို့သာဆန်တော့မှာအဲ့တော့ဆန်လန်းသွားမဲ့ပုံကိုယ်တွေဖြစ်အောင်လုပ်ကြအခုဒီဘဝဒီခဏခင်ဗျားတို့နှလုံးသွင်းမအောင်သာလုပ်တာသာသနာနတ်ပြည်မှာမကွယ်သေးဘူးရှင်းနေသလားဒီလူပိယဗယံပရာတွေစိတ်ပြည့်ရင်နှလုံးသွင်းမအောင်သာနေကြအဲ့ဒီဗယံပရာတွေကခင်ဗျားတို့ဒီဘဝစုတိမ်မနေသေးရင်လွတ်ပြီရှင်းနေသလားသဘောပေါက်သလားအဲနတ်ပြည်မှာတော့အခုချိန်ဒီသတင်းမလာသေးဘူးမိစ္ဆာနတ်တွေနိုင်တယ်လို့နော်မိစ္ဆာနတ်ဥပဒါဖြစ်တယ်သမရဖြစ်တယ်ကြားဘူးနော်အခုဒီခုဒီနော်တရားမင်းကြီးဆိုတာသောတာပန်ကြီးသောတာပန်နတ်မင်းကြီးတွေကြီးပဲအုပ်ချုပ်နေတာဒါကြောင့်နတ်ပြည်မှာဗယံမရာမဖြစ်သေးဘူးဗျအဲ့တော့အခုချိန်ဝိပဿနာဉာဏ်သာနာနာဖြစ်ကြောတာပြောင်းတော့လဲသွားဟိုလဲရောက်တော့မျက်စိမဖွင့်သေးဘူးတဲ့နတ်ဖြစ်လို့မျက်စိဖွင့်တာနောက်ကျသေးတယ်ဘာလို့တော့ဟိုကလည်းမျက်စိအဖွင့်မခံဘူး။ဘာဖွင့်လိုက်ရင်လဲဦးမှာ။ဒီမှာပေစုပ်စုပ်တွေနဲ့တောင်အတော်လဲနေတာ။ဟိုရောက်တော့အလန်းလေးတွေကြီးတွေ့ရ။ဘာလို့ဟာဆိုတာနဲ့သွားပြီ။ဘယ်အိဋ္ဌမှာလာမပြောနဲ့မရတော့။အဲ့တော့ဟိုကအကျိုးဆောင်ပဲပုံကိုယ်တွေကစောင့်နေတာဘယ်ကောင်နတ်ဖြစ်မလဲ။တော့နတ်ဖြစ်လာပြီဆိုတော့မျက်စိမဖွင့်နဲ့မွန်းနဲ့ဦးမင်းလူကြီးတော်ကဥဒ္ဓမင်္ဂလာပြောကြားဘူးလားကြားဘူးတယ်နော်ရုပ်ဆိုတာရုပ်ကြည့်ပါတွေ့မလို့သဘောသဘောပဲတွေ့မယ်ရုပ်လို့ရုပ်ကအပြောဒါမမင်းနဲ့တရားသိမ်းတော့မှနော်အရှိပြန်ကောက်မှရမှာဟုတ်နော်ရုပ်ကအပြောဥဒ္ဓမင်္ဂလာနဲ့မလို့អော်ခဲ့တာမှတ်မိသလားနော်နာငါအပြောသဘောတကယ်ရှိတော့သဘောလေးဖြစ်ပြီးကမောလေးပြက်လာတော့နတ်ပြည်ကြအဲ့လောက်ပြောတော့ခမရိုးကမက်ဖို့ရသွားသဘောပါလားအနေစာဝတ္တသင်္ခါရဥပ္ပါဒဝယဓမိနောဥပိသတဝါဏိရုဇန္တိဒေသံဝုပါသမောဒုက္ခအဲ့ဒီဖြစ်ချင်းပြက်ချင်းချုပ်ငိမ့်တာပါလေနိဗ္ဗာန်ချမ်းသာပါပဲဆိုတဲ့တရားတန်လေးနတ်ပြည်ကြတော့ချက်ချင်းအဲ့ဒီရဖြစ်သဗျာကျဲသလားရဲ့အဲရာသလောက်လဲရာသလောက်လဲအဲတော့အသိရရင်အသိနဲ့လဲအဟောင်းရရင်အဟောင်းနဲ့လဲလေးလက်မှစုပ်ကလေးရရင်လေးလက်မှနဲ့သာလဲနေဟိုရောက်ပြောင်းပါပဲရှင်းသလားအဲတော့အရှုံးရှိသလားရဲ့
Ngay na phin khanna ba na ba. A lung a phit phi yin. Ya phit phi ba tin sa. Ti de nyan ga. Ti ra ga. Naw khanna ma la ra ga. Tis sa ba na che ga. Hey, you get to the Lija, the Janeka Matali, Sandra, what drink? I look in, I'm up to the Mami, Malayo, Mabosa, Dodi, Masio, those Zuelunga, Leka, and Tabido, Nibawa, Tikana, Masunja, Gingalima, Ditandra, Lessa, Tanai, Josa Java, Zulu, Taitunyan, Najazu.